ܒܫܡ ܒܒܐ ܘܒܪܘܢܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܦܪ̈ܓܢܐ ܡܚܙܝܢ̈ܐ ܥܠ ܦܐܬܐ ܕ The Light from the East Facebook and YouTube channel. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܡܢ ܫܘܐܠܐ ܐܚܘܢܝܐ، ܘܚܘܪܙܐ ܕܐܗܐ ܝܘܡܐ ܘܡܠܘܐܐ ܕܝܗ ܝܠܗ ܥܠ ܬܝܒܘܬܐ، ܐܝ ܕܩܪܚ ܠܗ التوبة ܝܢ repentance، ܕܐܟܝ ܐܢܫܐ ܬܘܒ. ܐܢܝ ܒܘܩܪ̈ܐ ܒܬ ܓܘܘܒ ܠܗܘܢ ܡܫܡܫܢܐ ܝܘܣܦ ܡܘܚܒܐ، ܘܕܝܠܗ ܥܡܢ ܐܕܝܘܡ ܝܘܡܐ. ܫܡܫܐ، ܒܫܝܢܐ ܝܬܘܢ ܡܢܬܝܐ. ܒܫܝܢܐ ܠܓܢܘܟܘܢ ܐܚܘܢܐ ܡܝܩܪܐ ܐܘܓܝܢ، ܘܒܫܝܢܐ ܠܟܠܗ ܦܪ̈ܓܢܐ ܡܘܚܒ̈ܐ ܘܫܡܥܢ̈ܐ ܣܘܓܠ̈ܐ. ܒܣܝܡܐ ܫܡܫܐ. ܫܡܫܐ، ܐܘܐ ܡܠܘܐܐ ܕܬܝܒܘܬܐ ܪܒܐ ܐܢܢܩܝܐ ܝܠܗ ܩܐ ܦܘܪܩܢܐ ܕܒܪܢܫܐ. ܠܐ ܝܠܗ ܐܚܟܝ ܚܕ ܚܒܪܐ ܐܚܢܢ ܗܡܙܡܚ ܠܗ. ܓܪܒܚ ܡܕܥܚ ܩܐ ܐܢܫ̈ܐ ܡܘܕܝ ܝܠܗ، ܐܝܢܐ ܐܣܝܪܐ ܝܠܗ ܒܚܝ̈ܐ ܘܡܘܬܐ ܕܒܪܢܫܐ. ܠܐ ܫܟ، ܠܐ ܝܠܗ؟ ܡܢܕܝ ܐܢܢܩܝܐ. ܡܘܕܝ ܝܠܗ ܫܡܫܐ ܬܝܒܘܬܐ، ܡܢ ܐܝܟܐ ܒܐܬܝܐ ܝܠܗ ܐܗܐ ܚܒܪܐ ܕܬܝܒܘܬܐ؟ ܦܪ̈ܓܢܐ ܡܘܚܒ̈ܐ ܘܫܡܥܢ̈ܐ ܡܘܚܒ̈ܐ، ܕܠܐ ܫܟ ܟܠܢ ܟܐ ܝܕܥܚ ܩܕ ܚܛܝܬܐ ܝܠܗ ܦܪܫܬܐ ܡܢ ܐܠܗܐ. ܐܡܝܢ. ܘܕܐܟܝ ܡܨܚ ܕܥܪܚ ܠܟܣ ܐܠܗܐ ܡܢܕܪܫ؟ ܐܠܐ ܚܕܐ ܐܘܪܚܐ ܐܝܬܢ، ܐܝ ܕܝܠܗ ܐܘܪܚܐ ܕܬܝܒܘܬܐ. ܕܐܟܝ ܕܒܐܡܪܐ ܝܠܗ ܡܪܝܐ ܒܦܘܡܗ ܩܕܝܫܐ: ܕܥܘܪܘܢ ܠܟܣܠܝ ܘܒܬ ܕܥܪܢ ܠܟܣܠܘܟܘܢ. ܒܚܙܚ ܠܗ ܓܘ ܡܠܐܟܝ ܩܦܠܐܘܢ 3 ܓܪܓܐ ܕ7. ܬܝܒܘܬܐ، ܚܒܪܐ ܕܬܝܒܘܬܐ ܒܐܬܝܐ ܝܠܗ ܡܢ تائب، ܝܥܢܝ ܬܘܒܬܐ، ܝܥܢܝ ܚܫܐ، ܦܫܡܬܐ، ܝܢ ܒܝܗܒܐ ܝܠܗ ܡܥܢܝܐ ܗܦܘܟܝܐ، ܦܢܝܐ، ܝܥܢܝ ܕܝܪܬܐ. ܘܚܕܟܡܐ ܐܒܗ̈ܬܐ ܦܫܘܩܐ ܝܢܐ، ܬܝܒ ܒܐܬܝܐ ܝܠܗ ܡܢ ܬܘܒܬܐ، ܝܥܢܝ ܐܢܫܐ ܕܐܬܐ ܓܘ ܚܫܐ ܘܦܫܡܬܐ ܠܚܕ ܓܠܛܐ، ܚܕ ܚܛܝܬܐ ܕܥܒܝܕܐ ܝܠܗ. ܒܣ ܚܛܝܬܐ ܝܠܗ ܪܚܩܬܐ ܡܢ ܐܠܗܐ، ܘܬܝܒܘܬܐ ܩܕܝܠܐ ܝܠܗ ܘܬܪܥܐ ܕܦܬܚܐ ܠܗ ܩܐܠܢ ܕܣܙܓܪܚ ܡܢ ܐܠܗܐ. ܐܡܝܢ ܫܡܫܐ. ܝܥܢܝ ܦܪܡܝܚ ܡܢ ܕܐܝܐ ܬܝܒܘܬܐ ܝܠܗ ܕܝܪܬܐ ܠܟܣ ܡܪܝܐ ܐܠܗܐ. ܒܘܩܪܐ ܬܪܝܢܐ، ܡܘܕܝ ܝܠܗ ܐܢܢܩܝܘܬܐ ܕܬܝܒܘܬܐ ܫܡܫܐ؟ ܬܝܒܘܬܐ، ܡܘܚܒܝ ܐܚܘܢܢ ܐܘܓܝܢ، ܪܒܐ ܐܢܢܩܝܬܐ ܝܠܗ ܓܘ ܚܝ̈ܐ ܕܚܕ ܐܢܫܐ ܡܗܘܡܢܐ ܘܟܪܣܛܝܢܐ ܡܫܝܚܝܐ. ܐܡܝܢ. ܣܒܒ ܕܠܐ ܬܝܒܘܬܐ ܦܘܪܩܢܐ ܠܝܬ. ܐܡܝܢ. ܐܢ ܟܡܐ ܕܒܪܢܫܐ ܨܐܡ، ܐܢ ܟܡܐ ܕܒܪܢܫܐ ܕܒܚ، ܡܩܪܒ، ܦܠܚ، ܗܝܪ ܩܐ ܐܢܫ̈ܐ، ܐܢ ܟܡܐ ܕܦܠܚ ܒܛܒ̈ܬܐ ܕܠܐ ܡܢܝܢܐ، ܐܢ ܓܘ ܟܠܗ ܦܘܠܚܢܗ ܠܝܬ ܬܝܒܘܬܐ، ܟܠܗ ܦܘܠܚܢܗ ܗܒܣ ܝܢܐ. ܐܡܝܢ. ܣܒܒ ܡܪܢ ܒܐܡܪܐ ܝܠܗ: ܐܢ ܠܐ ܬܘܒܝܬܘܢ، ܗܕܟܐ ܟܠܘܟܘܢ ܒܬ ܬܠܩܝܬܘܢ. ܐܡܝܢ. ܐܗܐ ܒܚܙܚ ܠܗ ܓܘ ܠܘܩܐ ܩܦܠܐܘܢ 13 ܓܪܓܐ ܕ2. ܒܣ ܓܪܓܐ ܕ3، ܡܚܠܝܬܐ. ܒܣ ܒܪܢܫܐ ܡܢ ܩܕܡ ܕܦܠܚ ܫܘܠܢ̈ܐ ܛܒ̈ܐ ܓܘ ܚܝܘܬܗ، ܡܢ ܩܕܡ ܨܐܡ، ܡܢ ܩܕܡ ܦܫܛ ܐܝܕܐ ܕܥܘܕܪܢܐ، ܓܪܓ ܩܕܡܝܬܐ ܡܩܪܒ ܬܝܒܘܬܐ ܩܕ ܐܠܗܐ ܒܡܨܥܝܘܬܐ ܕܬܝܒܘܬܐ ܦܐܫ ܩܒܝܠܐ ܗܘ ܦܘܠܚܢܐ ܛܒܐ ܕܒܦܠܚܘ ܠܗ. ܐܡܝܢ. ܘܗܠܒܬ ܫܡܫܐ ܬܝܒܘܬܐ ܐܝ ܐܣܝܪܬܐ ܝܠܗ ܒܡܪܢ. ܠܐ ܫܟ. ܬܘܒܐ ܝܠܗ ܩܐ ܡܪܢ ܝܠܗ ܬܘܒܐ، ܘܦܘܠܚܢܐ ܕܬܝܒܘܬܐ ܙܐ ܡܢ ܕܗܝ ܫܦܩܬ ܕܡܪܝܐ ܐܠܗܐ ܕܩܡ ܝܗܒܠ ܠܗ ܩܐ ܒܪܢܫܐ ܕܕܥܪ ܠܟܣܠܗ، ܩܡ ܦܬܚ ܠܗ ܠܒܗ ܩܕ ܚܝܘܬܗ ܫܚܠܦ ܠܗ. ܚܕܟܡܐ ܟܐ ܐܡܪܝ ܫܡܫܐ ܡܪܢ ܩܡ ܝܗܒܠ ܠܢ ܕܡܗ ܩܕܝܫܐ ܩܐ ܦܘܪܩܢܐ ܘܫܒܩܬܐ ܕܚܛܝܬ̈ܐ، ܒܣ ܩܡܘܕܝ ܝܠܗ ܐܚܪܢܐ ܩܐܠܢ ܬܝܒܘܬܐ؟ ܕܐܟܝ ܐܚܢܢ ܝܘܚ ܦܪܝܩܐ ܒܕܡܐ ܕܡܫܝܚܐ، ܘܐܚܢܢ ܚܛܝܬ̈ܐ ܟܠܗ ܦܘܚܠܘܠܐ، ܐܝܟ ܕܚܕ ܓܗܐ ܝܬܝܒܚ ܗܘܐ ܓܘ ܚܕ، ܐܝܬ ܗܘܐ ܚܕ ܥܢܝܕܐ ܒܕܗܝ ܥܕܢܐ. ܐܡܝܪܗ ܐܠܗܐ ܡܢܚ ܠܗ. ܐܡܝܪܗ ܩܡܘܕܝ ܒܐܡܪܐ ܐܠܗܐ ܡܢܚ ܠܗ؟ ܝܥܢܝ ܐܠܗܐ ܥܒܕ ܪ̈ܚܡܐ ܐܠܗ. ܐܚܢܢ ܡܪܝܐ ܐܠܗܐ ܦܘܚܠܘܠܐ ܟܠܗ ܚܛܝܬ̈ܢ. ܝܥܢܝ ܐܝܐ ܗܡܙܡܬܐ ܠܐ ܝܕܥܢ ܐܝܟܐ ܡܝܬܝ ܠܗ. So ܐܝܐ ܒܫܒܩܢ ܓܘܘܒ ܐܦ ܝܗܒܬ ܠܗ ܐܠܗ ܫܡܫܐ. ܠܐ ܫܟ، ܐܚܘܢܢ ܐܘܓܝܢ، ܦܪ̈ܓܢܐ ܡܘܚܒ̈ܐ، ܦܘܪܩܢܐ ܕܡܘܩܪܒ ܠܗ ܡܪܢ ܒܕܒܚܬܐ ܕܓܢܗ ܝܗܘܐ ܦܘܪܩܢܐ ܩܐ ܟܠܗ ܥܠܡܐ، ܩܐ ܟܠܗ ܓܢܣܐ ܕܒܢܝ̈ܢܫܐ. ܘܕܡܐ ܕܡܫܝܚܐ ܦܝܫ ܠܗ ܬܘܦܚܐ ܥܠ ܩܝܣܐ ܕܨܠܝܒܐ، ܒܘܬ ܚܛܪ ܕܟܠ ܚܕ ܒܪܢܫܐ. ܐܝܢܐ ܠܐ ܫܩܠ ܡܢ ܕܗܘ ܕܡܐ ܦܘܪܩܢܐ، ܐܠܐ ܗܘ ܦܪܨܘܦܐ ܕܡܩܪܒ ܬܝܒܘܬܐ ܫܪܝܪܬܐ. ܝܥܢܝ ܠܐ ܐܡܪ ܚܕ ܐܢܫܐ ܠܗܡܙܡܬܐ ܕܦܘܩܕ ܠܘܟܘܢ، ܐܡܝܪܐ ܠܘܟܘܢ، ܐܢܐ ܟܠ ܚܕܒܫܒܐ ܝܙܠܢ ܥܘܡܪܐ ܫܩܠܢ ܠܗ ܦܓܪܐ ܘܕܡܐ ܕܡܪܢ. ܐܝܢܐ ܐܘܦܢ ܥܒܕܢ ܚܛܝܬ̈ܐ ܙܥܘܪ̈ܐ ܙܥܘܪ̈ܐ، ܚܕܟܡܐ ܓܗ̈ܐ ܟܐ ܕܓܠܢ ܕܓܠܐ ܚܘܪܐ، ܝܢ ܥܒܕܢ ܚܕ ܡܢܕܝ ܙܥܘܪܐ ܩܐ ܦܘܪܩܢܐ ܕܓܢܝ، ܩܐ ܦܨܝܬܐ ܕܓܢܝ، ܐܠܗܐ ܒܬ ܦܚܠ ܠܝ، ܡܘ ܒܬ ܗܘܐ؟ ܣܒܒ ܟܐ ܫܩܠܢ ܦܓܪܐ ܘܕܡܐ. ܠܐ ܡܘܚܒ̈ܝ، ܐܗܐ ܬܚܡܢܬܐ، ܐܗܐ ܪܥܝܢܐ ܪܒܐ ܓܠܛܐ ܝܠܗ. ܣܒܒ ܐܢ ܒܪܢܫܐ ܒܚܫܒܐ ܝܠܗ ܫܩܠܐ ܝܠܗ ܦܓܪܐ ܘܕܡܐ ܕܡܪܢ، ܘܒܥܒܕܐ ܝܠܗ ܚܛܝܬ̈ܐ، ܐܦܢ ܩܐ ܓܢܗ ܚܫܒܐ ܝܠܗ ܝܢܐ ܚܛܝܬ̈ܐ ܙܥܘܪ̈ܐ ܙܥܘܪ̈ܐ، ܗܘ ܦܘܪܩܢܐ ܒܕܡܐ ܠܝܬ ܠܗ. Actually، ܫܡܫܐ، ܕܡܐ ܕܡܪܢ ܒܬ ܗܘܐ ܩܐ ܠܕܝܘܢ. ܒܬ ܗܘܐ ܠܕܝܘܢ. ܡܪܝ ܦܘܠܘܣ ܐܡܝܪܗ ܓܘ ܩܘܪ̈ܢܬܝܐ، ܒܐܬܝܐ ܝܬܘܢ، ܩܪܒܘܢܐ ܝܬܘܢ، ܒܫܩܠܐ ܝܬܘܢ، ܠܐ ܝܬܘܢ ܦܪܫܐ، ܐܡܪܐ، ܠܐ ܝܬܘܢ، لا تميزون. ܩܡܘ؟ ܝܥܢܝ ܒܚܫܒܐ ܝܬܘܢ ܝܠܗ ܨܘܪܬܐ ܘܛܘܦܣܐ ܐܝܟ ܕܚܕܟܡܐ ܟܐ ܚܫܒܝ، ܠܐ ܝܬܘܢ ܒܝܕܥܝܐ ܝܠܗ ܦܓܪܐ ܫܪܝܪܐ، ܠܚܡܐ ܕܚܝ̈ܐ ܘܟܣܐ ܕܕܡܐ ܕܒܪܘܢܐ ܕܐܠܗܐ ܝܠܗ ܫܪܝܪܐ، ܠܐ ܝܠܗ ܚܕ ܥܠܕܝܬܐ. ܠܐ ܫܟ، ܣܒܒ ܡܘܕܝ ܝܠܗ ܝܘܬܪܢܐ ܐܢ ܚܕ ܦܪܨܘܦܐ ܒܢܣܒܐ ܝܠܗ ܡܢ ܦܓܪܐ ܘܕܡܐ ܩܕܝܫܐ ܕܡܪܢ، ܐܝܢܐ ܒܚܝܐ ܝܠܗ ܓܘ ܚܛܝܬܐ ܘܓܘ ܕܘܓܠܐ؟ ܡܘܕܝ ܝܠܗ ܝܘܬܪܢܐ؟ ܝܐ ܡܘܚܒܝ ܦܪܓܢܐ، ܟܐ ܚܫܒܬ ܒܬ ܗܘܐ ܠܘܟ ܦܘܪܩܢܐ ܐܢ ܫܩܠܬ ܦܓܪܐ ܘܕܡܐ ܕܡܪܢ ܘܐܢܬ ܒܥܒܕܐ ܚܛܝܬܐ؟ ܠܐ ܫܟ، ܠܐ. ܕܡܐ ܕܡܫܝܚܐ ܟܐ ܡܕܟܐ ܠܢ ܡܢ ܚܛܝܬܐ. ܟܐ ܡܕܟܐ ܠܚܛܝܬܐ. ܐܠܐ ܡܢ ܟܠ ܚܛܝܬܐ ܕܬܘܒܚ ܡܢܗ. ܝܥܢܝ ܠܐ ܐܡܪܚ ܟܡܐ ܕܐܢܐ ܥܒܕܢ ܚܛܝܬܐ، ܗܘ ܕܡܐ ܒܬ ܦܚܠ ܠܝ، ܒܬ ܦܨܐ ܠܝ. ܝܥܢܝ ܐܢܐ ܒܚܝܢ ܓܘ ܚܛܝܬܐ، ܒܚܝܢ ܓܘ ܚܛܝܬܐ. ܐܝܢܐ ܗܘ ܕܡܐ ܕܒܢܣܒܐ ܝܘܚ، ܗܘ ܦܓܪܐ ܩܕܝܫܐ ܕܒܫܩܠܐ ܝܘܚ، ܟܐ ܡܕܟܐ ܗܝ ܚܛܝܬܐ ܕܐܚܢܢ ܬܘܒܚ ܡܢܗ. ܗܝ ܚܛܝܬܐ ܕܡܘܕܝܚ ܒܝܗ. ܘܫܠܝܚܐ ܬܪܝ ܡܢܕܝܢ̈ܐ ܡܕܟܘܪܐ ܝܠܗ ܩܐ ܡܕܟܝܬܐ ܒܕܡܐ ܕܡܫܝܚܐ. ܚܕ، ܒܐܡܪܐ ܝܠܗ ܐܢ ܚܕܪܚ ܓܘ ܒܗܪܐ، ܘܬܪܝ، ܐܢ ܡܘܕܝܚ ܒܚܛܝܬ̈ܐ. ܗܘ ܕܡܐ ܒܬ ܡܕܟܐ ܠܢ. ܘܐܗܐ ܡܨܐ ܦܪܓܢܢ ܡܘܚܒܐ ܚܙܐ ܠܗ ܓܘ ܐܓܪܬܐ ܩܕܡܝܬܐ ܕܝܘܚܢܢ ܫܠܝܚܐ، ܩܦܠܐܘܢ ܩܕܡܝܐ ܓܪܓܐ ܕ7 ܘܗܠ 9. ܬܝܒܘܬܐ ܡܘܚܒ̈ܝ ܐܢܢܩܝܬܐ ܝܠܗ ܡܢ ܩܕܡ ܫܩܠܬܐ ܕܪ̈ܙܐ ܩܕܝܫ̈ܐ. ܓܘ ܥܬܝܩܬܐ، ܐܢ ܐܙܠܚ ܓܘ ܥܬܝܩܬܐ، ܒܬ ܚܙܚ ܡܪܝܐ ܒܐܡܪܐ ܝܠܗ ܥܠ ܦܘܡܐ ܕܫܡܘܐܝܠ ܢܒܝܐ، ܒܐܡܪܐ ܝܠܗ ܡܩܕܫܘܢ ܓܢܘܟܘܢ ܘܬܡܘܢ ܥܡܝ ܠܕܒܚܐ. ܐܗܐ ܚܙܚ ܠܗ ܓܘ 1 ܫܡܘܐܝܠ ܩܦܠܐܘܢ 16 ܓܪܓܐ ܕ5. ܐܝܢܐ ܓܘ ܚܕܬܐ، ܙܒܢܐ ܕܫܦܩܬ، ܒܐܡܪܐ ܝܠܗ ܫܠܝܚܐ، ܗܘ ܕܐܟܠ ܡܢ ܠܚܡܐ ܘܫܬܐ ܡܢ ܟܣܐ ܕܡܪܝܐ ܘܠܐ ܚܫܚ ܥܠܗ، ܓܢܗ ܓܘܢܗܟܪ ܝܠܗ، ܓܘܢܗܟܪ ܝܠܗ ܠܕܡܐ ܕܡܪܝܐ ܘܠܦܓܪܐ. ܝܥܢܝ ܠܕܝܘܢ ܝܠܗ. ܠܕܝܘܢ. ܐܝܢܐ ܒܐܡܪܐ ܝܠܗ ܚܕ ܡܢܕܝ ܐܢܢܩܝܐ ܡܙܝܘܕܐ ܝܠܗ. ܒܐܡܪܐ ܝܠܗ ܐܝܢܐ ܗܘܐ ܐܢܫܐ ܣܚܣܘܝܐ ܓܢܗ ܘܗܕܟܐ ܐܟܠ ܡܢ ܠܚܡܐ ܘܫܬܐ ܡܢ ܟܣܐ. ܚܙܚ ܠܗ ܓܘ 1 ܩܘܪ̈ܢܬܝܐ ܩܦܠܐܘܢ 11 ܓܪܓܐ ܕ27 ܗܠ 31. ܘܬܝܒܘܬܐ ܐܢܢܩܝܬܐ ܝܠܗ، ܣܒܒ ܦܛܪܘܣ ܫܠܝܚܐ ܒܐܡܪܐ ܝܠܗ، ܬܘܒܘܢ ܘܕܘܪܘܢ ܠܟܣܠܝ ܘܒܬ ܦܝܫܝ ܓܪܝܕܐ ܚܛܝܬܘܟܘܢ. ܝܥܢܝ ܬܘܒܘܢ ܩܕܡܝܬܐ ܝܠܗ ܫܬܐܣܬܐ ܕܗܝܡܢܘܬܐ. ܣܒܒ ܒܪܢܫܐ ܕܐܟܝ ܗܘܝܐ ܠܗ ܗܝܡܢܘܬܐ ܘܗܘ ܒܚܝܐ ܓܘ ܚܛܝܬܐ؟ ܓܪܓ ܩܕܡܝܬܐ ܬܘܒ. ܒܐܡܪܐ ܝܠܗ ܡܪܝ ܐܝܣܚܩ ܕܢܝܢܘܐ ܓܘ ܚܕ ܡܢ ܗܡܙܡܝܬ̈ܗ، ܒܐܡܪܐ ܝܠܗ ܟܠ ܚܛܝܬܐ ܟܐ ܦܝܫܐ ܡܦܘܚܠܬܐ، ܐܚܟܝ ܗܝ ܚܛܝܬܐ ܕܠܝܬ ܠܗ ܬܝܒܘܬܐ ܦܘܚܠܐ ܠܝܬ ܠܗ. ܐܡܝܢ. ܐܡܝܢ. ܫܡܫܐ، ܕܗܝ ܗܡܙܡܬܐ ܚܪܬܐ ܐܘܦ ܡܪܝ ܝܘܚܢܢ ܕܠܬܐ ܕܝܠܗ ܚܕ ܡܢ ܝܚܝܕܝ̈ܐ ܕܥܕܬܐ، ܕܠܝܬ̈ܐ ܩܪܝ. ܕܠܝܬ̈ܐ ܝܢ ܡܘܕܝ ܝܠܗ ܒܐܡܪܐ، ܐܘܐ ܐܗܐ ܝܚܝܕܝܐ ܡܘ ܫܡܗ ܒܫܡܥܬܐ ܝܠܗ ܚܕ ܡܢ ܕܝܪ̈ܝܐ ܘܝܚܝܕܝ̈ܐ ܕܥܕܬܐ ܒܚܝܘܬܐ ܪܘܚܢܝܬܐ ܟܬܝܒܐ ܝܠܗ ܪܒܐ ܡܡܪ̈ܐ ܘܐܓܪ̈ܝܬܐ ܡܥܓܒܢ̈ܐ ܝܢܐ. ܒܣ ܟܣܠܢ ܠܐ ܝܠܗ ܦܝܫܐ ܡܘܕܟܪܐ ܪܒܐ ܘܠܐ ܡܕܟܪܝ ܠܗ. ܕܘܪ 98، ܐܘ ܕܠܒܫ ܠܗ ܚܕ ܡܕܥܢܘܬܐ ܙܥܘܪܬܐ ܒܝܗ، ܕܠܒܫ ܠܗ ܕܝܪܝܘܬܐ، ܓܘ ܕܝܪܐ ܕܙܥܦܪܢ، ܝܡܪܚ ܠܗ ܕܐܩܠܝܡ ܡܪܢ، ܕܝܠܗ ܩܘܪܒܐ ܕܙܟܘ. ܬܡܐ ܣܩܠܗ، ܒܬܪ ܗܕܟ ܣܩܠܗ ܠܛܘܪܐ ܕܕܠܝܬܐ، ܘܚܪܬܐ ܡܢ ܬܡܐ ܚܫ ܠܗ ܗܘܐ ܠܗ ܝܚܝܕܝܐ ܓܘ ܛܘܪܐ ܕܟܪܕܘ. ܗܘܐ ܠܗ ܬܡܐ ܝܚܝܕܝܐ ܘܬܡܐ ܓܡܝܥ ܠܗܘܢ ܚܕܪ̈ܘܢܐ. ܡܘܕܝ ܝܠܗ ܒܐܡܪܐ؟ ܓܫܘܩܐ ܠܬܝܒܘܬܐ ܓܘ ܐܓܪܬܐ ܕ34، مخطوطة المارونية 36 ܒܥܪܒܝ، ܒܐܡܪܐ ܝܠܗ ܬܝܒܘܬܐ ܝܠܗ ܚܕܬܬܐ ܕܒܪܢܫܐ ܡܢ ܬܦܢܐ ܘܚܪܒܐ ܕܚܛܝܬܐ. ܗܪ ܐܚܟܝ exactly ܡܐ ܕܐܡܝܪܗ. ܒܐܡܪܐ ܘܡܓܡܘܝܐ ܝܠܗ ܬܝܒܘܬܐ ܓܘ ܥܕܬܐ، ܐܝ ܦܝܫܐ ܝܗܒܬܐ ܥܠ ܐܝܕܬ̈ܐ ܕܟܗܢ̈ܐ ܒܐܡܪܐ، ܕܝܗܒܝ ܠܗܘܢ ܐܙܐ ܕܪܡܢܐ ܩܐ ܕܗܘ ܐܢܫܐ ܕܝܠܗ ܢܦܠܐ. ܝܥܢܝ ܡܘ، ܝܥܢܝ ܗܘ ܕܝܠܗ ܢܦܠܐ ܓܘ ܚܛܝܬܐ، ܘܟܐ ܙܐ ܕܟܬܘܪ ܓܘܗ ܕܗܡܙܡܐ ܒܣ ܥܕܬܐ ܡܘ، ܕܗܘܐ ܡܪܚܡܢܐ ܐܠܗ، ܗܘܐ ܡܦܚܠܢܐ، ܝܗܒܝ ܠܗ نصيحة، ܘܡܚܙܐ ܠܗ ܡܪܢ ܡܘܕܝ ܝܠܗ ܒܛܠܒܐ ܘܝܗܒܝ ܠܗ ܠܒܐ، ܣܒܒ ܠܐ ܒܥܝܚ ܦܠܛ ܡܢ ܕܗܘ ܬܪܥܐ ܘܐܚܪܢܐ ܠܐ ܕܥܪ ܒܠܥ ܠܗ ܣܛܢܐ ܩܐ ܓܢܗ. ܚܕ ܢܘܩܙܐ ܐܚܪܢܐ ܒܐܡܪܐ ܝܠܗ، ܬܝܒܘܬܐ ܝܠܗ ܬܪܥܐ ܕܐܝܩܘܬܐ، ܛܠܐ ܚܫܐ ܕܡܪܢ ܓܘ ܦܓܪܐ، ܩܕ ܘܒܩܪܝܐ ܝܠܗ ܬܪܥܐ ܐܝܩܐ ܩܡܘ، ܣܒܒ ܝܠܗ ܚܕ ܦܠܫܐ ܪܘܚܢܝܐ ܕܡܡܛܝ ܠܗ ܟܣ ܬܪܥܐ ܗܘ ܕܝܠܗ ܡܫܝܚܐ. ܐܘܦ ܙܐ ܒܐܡܪܐ ܝܠܗ ܬܝܒܘܬܐ ܝܠܗ ܕܪܡܢܐ، ܝܠܗ ܕܪܡܢܐ ܩܐ ܕܐܢܝ ܕܒܥܝ ܕܥܪܝ ܟܣ ܡܪܝܐ ܐܠܗܐ ܕܒܣܡܝ. ܐܚܢܘܟܘܢ ܗܘܡܙܡ ܠܘܟܘܢ ܒܣ ܬܝܒܘܬܐ ܡܪܢ ܐܝ ܫܘܪܝܐ ܠܗ ܡܟܪܙܬܐ ܕܝܗ ܡܢܕܝ ܩܕܡܝܐ ܐܡܝܪܗ ܓܘ ܡܪܩܘܣ ܐܢ ܩܪܝܬܘܢ ܩܦܠܐܘܢ ܩܕܡܝܐ ܘܓܘ ܡܬܝ 4 ܒܕܝܪܐ ܐܡܪܐ، ܐܡܝܪܗ ܬܘܒܘܢ ܘܗܡܢܘܢ ܒܐܘܢܓܠܝܘܢ ܣܒܒ ܩܘܪܒܢܬܐ ܝܠܗ ܡܠܟܘܬܐ. ܠܐ ܐܡܝܪܗ ܗܡܢܘܢ ܘܬܘܒܘܢ. ܠܐ، ܡܪܢ ܠܐ ܒܥܐ ܐܬ ܐܡܪܬ ܠܗ ܡܪܝ ܡܪܝ ܘܐܝܢܐ ܐܬ ܒܚܝܐ ܓܘ ܚܝܘܬܐ ܕܚܛܝܬܐ. ܩܡܘ ܫܘܕܪܗ ܡܪܝ ܝܘܚܢܢ ܡܥܡܕܢܐ ܩܕܡܗ ܕܡܟܪܙ ܗܘܐ، ܬܘܒܝ ܗܘܐ، ܡܥܡܘܕܝܬܐ ܕܬܝܒܘܬܐ، ܐܡܝܪܗ ܩܕ ܬܘܒܝ ܗܘܐ، ܐܡܪܐ ܥܒܘܕܘܢ ܛܥܘܢܝܬ̈ܐ ܕܠܚܡܝ ܠܬܝܒܘܬܐ. ܘܕܠܐ ܥܒܕ ܛܥܘܢܝܬ̈ܐ ܐܡܝܪܗ ܦܝܫܐ ܩܛܝܥܬܐ ܐܝܠܢܐ ܘܟܣ ܛܘܪܚ ܐܢܝ ܟܠܝܐ. ܫܡܫܐ، ܒܘܩܪܐ ܐܚܪܢܐ ܡܘܕܝ ܝܠܗ ܥܣܩܝܘܬܐ ܕܟܐ ܢܬܠܝ ܩܡ ܬܝܒܘܬܐ، ܘܠܐ ܫܒܩܝ ܕܒܪܢܫܐ ܬܘܒ؟ ܝܥܢܝ ܡܘܕܝ ܝܢܐ ܐܢܝ ܡܢܕܝܢ̈ܐ ܕܝܢܐ ܗܘܝܐ ܙܚܡܬ ܩܐ ܒܪܢܫܐ، ܩܕ ܒܫܒܩܐ ܝܠܗ ܗܘ ܒܪܢܫܐ ܠܐ ܡܨܐ ܬܘܒ ܝܢ ܠܐ ܡܨܐ ܕܥܪ ܟܣ ܐܠܗܐ؟ ܒܕܘܙܘܬܐ، ܓܪܓ ܝܕܥܚ ܣܛܢܐ ܗܡܫܐ ܗܘ ܦܠܫܐ ܒܘܫ ܚܝܠܢܐ ܦܠܫ ܠܗ ܡܢ ܒܪܢܫܐ، ܐܝܡܢ ܕܚܙܐ ܒܪܢܫܐ ܬܚܡܘܢܐ ܝܠܗ ܕܡܩܪܒ ܬܝܒܘܬܐ. ܝܥܢܝ ܦܠܫܐ ܕܣܛܢܐ ܗܘ ܒܘܫ ܓܘܪܐ ܝܠܗ ܕܪܩܘܒܠ ܬܝܒܘܬܐ. ܟܐ ܦܐܫ ܒܟܠ، ܟܐ ܦܠܫ ܒܟܠ ܚܝܠܗ ܥܡ ܕܗܘ ܐܢܫܐ ܕܒܥܐ ܠܡܩܪܘܒܐ ܬܝܒܘܬܐ. ܟܐ ܕܪܐ ܬܪܩܠܝܬ̈ܐ ܩܕ ܨܒܝܢܐ ܕܒܪܢܫܐ ܡܪܚܩ ܠܗ ܡܢ ܡܩܪܒܬܐ ܕܬܝܒܘܬܐ. ܟܐ ܡܪܥܫ ܩܐ ܒܪܢܫܐ، ܐܢܬ ܚܕ ܐܢܫܐ ܝܘܬ ܨܦܝܝ ܘܟܐ ܡܚܒܝ ܠܘܟ ܐܢܫ̈ܐ، ܠܐ ܝܘܬ ܣܢܝܩܐ ܠܡܩܪܘܒܐ ܬܝܒܘܬܐ، ܩܡܘܕܝ ܝܠܗ ܬܝܒܘܬܐ ܩܐܠܘܟ؟ ܟܠܝܗܝ ܟܐ ܝܡܪ ܩܐ ܒܪܢܫܐ، ܠܐ ܐܚܟܝ ܐܢܬ ܓܠܛܬ، ܟܠܝܗܝ ܟܐ ܓܠܛܝ. ܗܝܟ ܚܕ ܠܐ ܝܠܗ ܡܩܪܘܒܐ ܬܝܒܘܬܐ ܩܕ ܐܢܬ ܡܩܪܘܒܐ ܬܝܒܘܬܐ. ܐܢܬ ܠܐ ܝܘܬ ܣܢܝܩܐ. ܘܐܘܦ ܚܕ ܠܐ ܡܘܕܐ ܒܓܠܛܐ. ܐܢܬ ܩܡܘܕܝ ܓܪܓ ܡܘܕܝܬ ܒܓܠܛܘܟ؟ ܘܐܢܬ ܩܡܘܕܝ ܡܩܪܘܒܐ ܬܝܒܘܬܐ ܘܡܢܚܦܬ ܓܢܘܟ ܓܘ ܥܠܡܐ؟ ܐܢܝ ܬܪܩܠܝܬ̈ܐ ܣܛܢܐ ܟܐ ܓܪܒ ܕܪܐ ܠܗܘܢ ܩܡ ܚܕ ܒܪܢܫܐ. ܣܛܢܐ ܟܐ ܡܠܦ ܠܕܗܘ ܐܢܫܐ ܕܬܘܒ، ܕܢܚܦ ܡܢ ܒܢܝ̈ܢܫܐ ܘܠܐ ܡܢ ܐܠܗܐ. ܟܐ ܐܡܪ ܩܐ ܒܪܢܫܐ، ܐܢܬ ܐܢ ܡܩܪܒܬ ܬܝܒܘܬܐ ܘܓܠܬ ܚܛܝܬ̈ܘܟ، ܐܢܫ̈ܐ ܒܬ ܠܝܡܝ ܠܘܟ. ܐܠܗܐ ܒܬ ܡܪܚܡ ܥܠܘܟ، ܒܬ ܦܚܠ ܠܘܟ. ܩܡܘ ܡܢܚܦܬ ܓܢܘܟ ܓܘ ܥܠܡܐ؟ ܠܐ ܓܠܝ ܠܗ، ܠܐ ܡܩܪܒ ܬܝܒܘܬܐ. ܙܒܘܢܘܬܐ ܕܓܘ ܗܝܡܢܘܬܐ ܝܠܗ ܚܕ ܡܢ ܣܒܒ̈ܐ ܕܒܪܢܫܐ ܟܐ ܢܚܦ ܡܢ ܡܩܪܘܒܐ ܬܝܒܘܬܐ. ܘܚܫܒ ܓܘ ܓܢܗ ܗܘ ܐܢܫܐ، ܕܠܐ ܝܠܗ ܥܒܝܕܐ ܚܛܝܬܐ ܓܘܪܬܐ، ܐܗܐ ܝܬܝܢ ܙܒܘܢܘܬܐ ܕܗܝܡܢܘܬܐ، ܝܢ ܦܝܫܐ ܝܠܗ ܡܥܘܠܕܝܐ، ܐܢܐ ܩܡܘ ܡܩܪܒܢ ܬܝܒܘܬܐ ܦܝܫ ܠܝ ܡܥܘܠܕܝܐ، ܘܠܐ ܝܠܗ ܣܢܝܩܐ ܠܬܝܒܘܬܐ. ܐܘܦ ܙܐ ܚܕ ܡܢ ܣܒܒ̈ܐ ܝܠܗ ܣܛܢܐ ܟܐ ܡܠܦ ܩܐ ܐܢܫܐ ܕܒܥܐ ܡܩܪܒ ܬܝܒܘܬܐ، ܠܐ ܡܠܝܙ ܘܡܩܪܒ ܬܝܒܘܬܐ ܣܦܘܪ ܚܕܟܐ. ܚܕܟܐ ܝܠܗ ܪܒܐ ܚܝܠܢܐ. ܟܠ ܝܘܡ ܕܗܘܚ ܩܘܕܡܐ. ܫܒܘܩ ܠܗ ܒܘܡܐ. ܡܪܝܚ ܠܗ ܩܐܠܘܟ. ܫܒܘܩ ܠܗ ܕܘܢܝܐ ܐܢܫ̈ܐ ܕܝܗܘܐ ܗܕܝܐ ܠܐ ܝܠܗ ܥܕܢܐ ܕܥܒܪܬ ܨܠܬ ܘܡܩܪܒܬ. ܩܐ ܡܘܕܝ ܝܠܗ ܢܝܫܐ ܕܣܛܢܐ ܕܟܐ ܓܪܒ ܡܠܦ ܩܐ ܒܪܢܫܐ ܕܡܪܩܠ ܠܗ ܬܝܒܘܬܘܟ، ܐܕܝܘܡ ܫܒܘܩ ܠܗ ܩܐ ܩܘܕܡܐ ܘܩܘܕܡܐ ܩܐ ܝܘܡܐ ܐܚܪܢܐ. ܚܕ، ܩܕ ܐܙܠ ܦܪܣܬ ܡܢ ܕܗܘ ܐܢܫܐ. ܬܪܝ، ܩܕ ܚܛܝܬܐ ܡܚܠܢܐ ܓܘ ܘܪ̈ܝܕܐ، ܓܘ ܠܒܐ ܕܗܘ ܦܪܨܘܦܐ. ܘܘܪ̈ܝܕܐ ܥܒܪܝ ܓܘ ܥܘܡܩܐ ܕܒܪܢܫܐ، ܙܒܛܢܝ ܠܒܪܢܫܐ. ܘܐܪܒܥܐ، ܩܕ ܩܛܥܬܐ ܕܣܒܪܐ. ܩܛܥ ܠܗ ܗܝܒܝ. ܩܛܥ ܠܗ ܗܝܒܝ. ܣܛܢܐ ܟܐ ܡܠܦ ܩܐ ܒܪܢܫܐ، ܟܐ ܐܡܪ ܐܢܬ ܕܝܘܬ ܥܒܝܕܐ ܚܕܐ ܚܛܝܬܐ ܓܘܪܬܐ، ܐܠܗܐ ܠܐ ܦܚܠ ܠܘܟ. ܩܡܘ ܡܩܪܒܬ ܬܝܒܘܬܐ، ܡܢܚܦܬ ܓܢܘܟ ܩܡ ܐܢܫ̈ܐ؟ ܦܘܚܠܐ ܠܝܬ ܠܘܟ. ܒܐܡܪܐ ܝܠܗ ܚܕ ܡܢ ܐܠܗ̈ܬܐ ܓܘ ܚܕ ܡܢ ܗܡܙܡܝܬ̈ܗ، ܣܛܢܐ ܟܐ ܐܡܪܝ ܩܐ ܒܪܢܫܐ، ܠܐ ܬܚܡܢ ܐܢ ܥܒܕ ܠܘܟ ܚܛܝܬܐ، ܣܒܒ ܐܠܗܐ ܡܪܚܡܢܐ ܝܠܗ. ܐܝܢܐ ܗܘ ܒܪܢܫܐ ܐܝܡܢ ܕܟܐ ܥܒܕ ܚܛܝܬܐ، ܟܐ ܐܡܪܝ ܐܠܗ ܣܛܢܐ، ܐܠܗܐ ܕܝܢܐ ܝܠܗ ܟܝܢܐ، ܕܝܢܐ ܝܠܗ ܗܩ، ܩܕ ܩܛܥ ܠܣܒܪܐ ܕܒܪܢܫܐ ܠܡܩܪܘܒܐ ܬܝܒܘܬܐ. ܝܥܢܝ ܐܝܡܢ ܕܚܙܝ ܒܪܢܫܐ ܒܚܝܐ ܝܠܗ ܓܘ ܕܟܝܘܬܐ، ܠܝܬ ܠܗ ܚܛܝܬܐ، ܟܐ ܓܪܒܝ ܡܓܠܛܝ ܠܗ ܒܗܡܙܡܬܐ، ܟܐ ܐܡܪܝ ܠܐ ܬܚܡܢܬ ܐܢ ܥܒܕܬ ܚܕܐ ܚܛܝܬܐ ܐܠܗܐ ܡܪܚܡܢܐ ܝܠܗ، ܣܒܒ ܟܠܗ ܕܚܝܘܟ ܗܘܝܐ ܨܦܝܝ. ܐܝܢܐ ܗܘ ܒܪܢܫܐ ܐܝܡܢ ܕܥܒܕ ܚܛܝܬܐ، ܣܛܢܐ ܟܐ ܓܪܒܝ ܩܛܥ ܠܗ ܗܝܒܝܗ. ܟܐ ܐܡܪܝ ܐܗܐ ܚܛܝܬܐ ܕܝܘܬ ܥܒܝܕܐ ܦܘܚܠܐ ܠܝܬ ܠܗ، ܚܛܝܬܐ ܓܘܪܬܐ ܝܠܗ. ܩܕ ܗܘ ܐܢܫܐ ܫܒܩܝ ܠܗ ܒܘܫ ܙܘܕܐ ܥܒܪ ܓܘ ܕܗܝ ܚܛܝܬܐ ܒܩܛܥܬܐ ܕܣܒܪܐ ܡܢ ܬܝܒܘܬܐ. ܕܘܣ ܫܡܫܐ. ܘܗܪ ܫܡܫܐ ܐܝ ܒܚܙܚ ܠܗ ܓܘ ܟܬܒܐ ܩܕܝܫܐ، ܝܥܢܝ ܚܙܐ ܠܢ ܐܕܡ ܐܝܓܗ ܕܚܛܐ ܠܗ ܕܐܟܝ ܚܪܩ ܠܗ ܡܢ ܟܣ ܡܪܝܐ ܐܠܗܐ، ܐܝܟ ܕܝܠܗ ܒܐܡܪܐ ܐܦܪܗܛ ܡܕܟܘܪܐ ܠܗ ܟܠ ܐܢܐ. ܒܐܡܪܐ ܐܕܡ ܘܚܘܐ ܐܝܓܗ ܕܚܛܐ ܠܗ ܥܪܩ ܠܗܘܢ ܡܢ ܟܣ ܡܪܝܐ، ܡܢ ܙܕܘܥܬܐ ܠܐ ܡܨܝ ܠܗܘܢ ܩܪܒܘ. So ܙܕܘܥܬܐ ܝܠܗ ܚܕ ܡܢ ܣܒܒ̈ܐ ܕܡܪܚܩܐ ܠܘܟ ܡܢ ܡܪܝܐ ܐܠܗܐ ܘܒܬܠܩܐ ܠܘܟ. ܘܚܕ ܡܢܕܝ ܝܘܢ ܒܐܬܝܐ ܝܠܗ ܓܘ ܣܦܪܐ ܕܓܠܝܢܐ ܒܐܡܪܐ ܥܠ ܙܕܘܥܢ̈ܐ. ܕܐܝ ܕܐܟܝ ܐܢܝ ܕܠܐ ܒܥܝ ܕܥܪܝ. ܚܪܬܐ ܐܝܬܠܢ ܩܐܝܢ، ܫܡܫܐ، ܡܪܝܐ ܐܠܗܐ ܩܡ ܡܕܥ ܠܗ ܡܢ ܩܕܡ ܩܛܠ ܗܘܐ ܩܐ ܐܚܘܢܗ، ܠܐ ܩܡ ܥܒܕ ܐܗܐ ܡܢܕܝ. ܐܝܬܠܘܟ ܗܠܐ ܥܕܢܐ ܕܕܥܪܬ ܘܡܩܪܒܬ ܠܗ ܕܘܟܘܟ ܐܝܟ ܣܘܕܢܐ ܫܦܝܪܐ، ܐܝܟ ܕܐܢܐ ܒܥܝܢ، ܠܐ ܐܝܟ ܕܐܢܬ ܡܘܕܝ ܩܪܝ ܚܕܟܡܐ ܡܢܕܝܢ̈ܐ ܙܥܘܪܘܬܐ ܒܥܝܬ ܡܩܪܒܬ ܠܗ. ܐܢܐ ܛܠܝܒܢ ܕܡܐ، ܐܢܐ ܛܠܝܒܐ ܙܥܘܪܘܬܐ. So ܐܘܦ ܗܘ ܠܐ ܡܘܫܡܥ ܠܗ ܘܢܦܠ ܠܗ. ܐܝܬܠܘܟ 120 ܫܢ̈ܐ ܡܪܝܐ ܐܠܗܐ ܡܘܪܝܚ ܠܗ ܒܝܢܐ ܒܥܕܢܐ ܕܢܘܚ ܥܠ ܐܢܫ̈ܐ ܩܕ ܬܘܒܝ ܗܘܘ ܕܥܪܝ ܗܘܘ، ܡܘܬܒܐ ܠܗ ܗܝ ܩܒܘܬܐ ܕܢܘܚ ܩܡ ܥܝܢ̈ܐ ܩܕ ܒܠܟܐ ܪܥܫܝ ܗܘܘ ܠܗ. 400 ܫܢ̈ܐ ܡܪܝܐ ܐܠܗܐ ܡܘܪܝܚ ܠܗ ܒܝܢܐ ܥܠ ܐܡܘܪ̈ܝܐ، ܫܡܫܐ. ܥܠ ܐܡܘܪ̈ܝܐ ܬܘܒܝ ܗܘܘ، ܘܣܒܒ ܒܐܡܪܐ ܗܠ ܚܛܝܬ̈ܐ ܠܐ ܝܢܐ ܣܝܩܐ ܩܡ ܥܝܢܝ، ܐܘܦ ܐܢܝ ܠܐ ܥܒܕ ܠܗ ܟܪ، ܦܝܫ ܠܗܘܢ ܒܚܝܐ ܓܘ ܚܛܝܬ̈ܐ ܘܠܐ ܒܥܐ ܠܗܘܢ. So، ܝܥܢܝ ܒܚܙܝܐ ܝܘܚ ܚܕ ܓܗܐ ܩܫܝܘܬܐ ܕܠܒܐ، ܙܕܘܥܬܐ ܕܒܪܢܫܐ، ܐܢܝ ܡܪܚܘܩܐ ܝܢܐ ܐܝܟ ܕܐܡܪܘܟܘܢ ܒܪܢܫܐ ܡܢ ܟܣ ܕܘܣ، ܡܪܝܐ. ܐܚܘܢܢ ܐܘܓܝܢ، ܐܢ ܡܢܕܪܫ ܥܒܪܚ ܓܘ ܥܘܡܩܐ ܕܟܬܒܐ ܩܕܝܫܐ، ܗܠܒܬ ܒܥܝ ܠܗ ܪܒܐ ܪܒܐ ܥܕܢܐ ܕܠܐ ܚܫܒܘܢܝܐ. ܐܝܢܐ ܚܕ ܡܬܠܐ ܪܒܐ ܫܦܝܪܐ ܡܪܢ ܩܡ ܝܗܒܠ ܠܢ. ܬܝܒܘܬܐ ܪܒܐ ܗܣܢܝܐ ܝܗܘܐ ܩܐ ܚܕ ܐܢܫܐ ܕܡܓܟܝ. ܐܝܢܝ ܒܢܚܦܐ ܝܗܘܐ ܐܘܦ ܪܫܗ ܡܪܡ ܗܘܐ ܠܗ ܡܢ ܓܢܗ̈ܐ ܘܚܛܝܬ̈ܐ ܕܥܒܝܕ ܗܘܐ، ܐܝܢܐ ܩܡ ܗܘܝ ܠܗ ܗܘ ܚܝܠܐ ܓܘ ܬܝܒܘܬܐ ܕܡܘܕܝ ܠܗ ܒܓܠܛܐ ܕܝܗ ܚܛܝܬܐ، ܘܟܡܐ ܗܘܐ ܥܣܩܐ ܩܐ ܕܗܘ ܦܪܝܫܝܐ ܫܬܒܗܘܪܐ ܝܗܘܐ ܒܓܢܗ، ܐܢܐ ܨܝܡܢ ܘܐܢܐ ܥܒܕܢ ܐܪ̈ܘܢܐ ܘܐܢܐ ܕܒܚܢ، ܠܐ ܡܨܝ ܠܗ ܕܡܘܕܐ ܒܚܛܝܬܐ. ܗܣܢܝܐ ܝܗܘܐ ܗܝ ܚܛܝܬܐ، ܬܝܒܘܬܐ ܩܐ ܕܗܝ ܒܟܬܐ ܚܛܝܬܐ، ܕܡܘܬܪܝ ܠܗ ܐܩܠܬ̈ܐ ܕܡܪܢ ܒܕܡܥ̈ܐ ܕܥܝܢ̈ܗ، ܐܝܢܐ ܟܡܐ ܗܘܐ ܥܣܩܐ ܩܐ ܫܡܥܘܢ ܦܪܝܫܝܐ. ܗܝ ܒܟܬܐ ܕܝܗܘܐ ܛܡܝܪܬܐ ܓܘ ܚܛܝܬܐ، ܟܡܐ ܚܙܝܐ ܠܗ ܗܣܢܝܐ ܬܝܒܘܬܐ ܩܕ ܐܘܦ ܐܩܠܬ̈ܐ ܕܡܪܢ ܒܕܡܥ̈ܐ ܕܥܝܢ̈ܗ ܒܒܟܝܐ ܡܘܬܪܝܐ ܝܠܗ. ܘܟܡܐ ܗܘܐ ܥܣܩܐ ܗܝ ܬܝܒܘܬܐ ܩܐ ܕܗܘ ܫܡܥܘܢ ܦܪܝܫܝܐ، ܒܚܫܒܐ ܗܘܐ ܓܢܗ ܗܘ ܠܝܬ ܠܗ ܚܛܝܬܐ. ܡܨܚ ܡܕܒܩܚ ܠܗ ܗܪ ܐܝܟ ܐܕܝܘܡ. ܗܪ ܐܝܟ ܐܕܝܘܡ. ܟܐ ܚܙܚ ܦܠܢ ܦܪܨܘܦܐ، ܒܢܝܡܐ ܝܠܗ ܠܦܠܢ ܦܪܨܘܦܐ ܕܥܒܝܕܐ ܝܠܗ ܓܢܗܐ ܝܢ ܚܕ ܚܛܝܬܐ، ܐܦܢ ܒܚܙܝܐ ܝܠܗ ܩܕ ܗܘ ܦܪܨܘܦܐ ܩܐ ܛܘܦܣܐ ܡܘܩܪܒܐ ܝܠܗ ܬܝܒܘܬܐ، ܐܝܢܐ ܡܢ ܓܒ ܝܠܦܚ ܡܢ ܕܗܘ ܦܪܨܘܦܐ ܕܡܩܪܘܒܐ ܝܠܗ ܬܝܒܘܬܐ، ܡܢ ܓܒ ܝܗܒܚ ܠܗ ܒܘܫ ܙܘܕܐ ܠܒܐ ܘܫܩܠܚ ܐܚܢܢ ܠܒܐ، ܟܐ ܠܝܡܚ ܠܗ. ܩܡܘܕܝ؟ ܐܢܐ ܟܐ ܚܫܒܢ ܡܢ ܣܒܒ ܚܕ ܐܢܫܐ ܕܠܐܡ ܩܐ ܚܕ ܐܢܫܐ ܕܡܩܪܘܒܐ ܝܠܗ ܬܝܒܘܬܐ ܒܘܬ ܚܛܝܬܐ، ܒܘܬ ܚܕ ܓܢܗܐ، ܒܘܬ ܟܠ ܡܢܕܝ ܕܥܒܝܕܐ ܝܠܗ، ܣܒܒ ܗܘ ܐܢܫܐ ܐܢ ܚܛܝܬ̈ܐ ܕܐܝܬ ܓܘܗ ܘܙܘܒܛܢܐ ܝܢܐ ܥܠܗ، ܩܕ ܠܐ ܫܒܩܝ ܠܗ ܕܪܓܫ ܥܠ ܓܢܗ ܕܛܡܝܪܐ ܝܠܗ ܓܘ ܚܛܝܬ̈ܐ. ܘܗܝ ܬܚܬܐ ܕܩܝܣܐ ܕܝܠܗ ܟܡ ܓܘܪܬܐ ܓܘ ܥܝܢܐ ܕܓܢܗ، ܠܐ ܝܠܗ ܒܚܙܝܐ، ܐܝܢܐ ܒܣܢܝܘܬܐ ܟܐ ܚܙܐ ܠܩܛܥܐ ܕܩܝܣܐ ܙܥܘܪܐ ܙܠܟܐ ܓܘ ܥܝܢܐ ܕܐܚܘܢܗ. ܘܨܦܝܝ ܐܡܝܪܗ ܡܪܢ، ܠܐ ܝܢܐ ܐܢܝ ܨܚ ܣܢܝܩ̈ܐ ܠܐܣܝܐ. ܝܥܢܝ ܡܘ؟ ܝܥܢܝ ܐܢܝ ܕܟܐ ܚܫܒܝ ܒܓܢܝܗܝ ܠܝܬ ܠܗܘܢ ܓܢܗܐ ܘܚܛܝܬܐ. ܐܝܬ ܐܢܫ̈ܐ ܕܚܫܒܝ ܠܝܬ ܠܗܘܢ ܓܢܗܐ. ܡܢ ܥܒܝܕܐ، ܡܢ ܟܦܝܪܐ، ܡܢ ܥܒܝܕܐ ܡܢܕܝ، ܠܝܬ ܠܝ ܘܡܪܝ ܝܘܚܢܢ ܐܡܪܐ ܝܠܗ ܗܘ ܕܐܡܪ ܠܝܬ ܠܝ ܚܛܝܬܐ، ܕܘܓܠܢܐ ܝܠܗ ܘܫܪܪܐ ܠܐ ܝܠܗ ܒܝܗ. ܕܘܙ. ܕܘܙ. ܡܘܕܝ ܝܠܗ ܦܘܠܚܢܐ ܕܥܕܬܐ ܓܘ ܬܝܒܘܬܐ؟ ܥܕܬܐ ܐܝܬ ܠܗ ܚܕ ܫܘܦܐ ܪܒܐ ܓܘܪܐ ܓܘ ܬܝܒܘܬܐ ܕܟܠ ܚܕ ܒܪܢܫܐ. ܟܕ ܒܚܒܫܐ ܓܘ ܬܝܒܘܬܐ ܡܠܦܬܐ، ܡܗܕܝܬܐ، ܣܚܒܪܬܐ، ܬܠܡܕܬܐ ܘܫܪܟܐ ܕܦܘܠܚܢ̈ܐ ܕܥܕܬܐ ܡܨܝܐ ܡܩܪܒܐ ܠܗܘܢ ܩܐ ܚܕ ܐܢܫܐ ܡܗܘܡܢܐ ܩܕ ܡܝܬܐ ܠܗ ܠܬܝܒܘܬܐ. ܩܡܘܕܝ؟ ܣܒܒ ܥܕܬܐ ܟܐ ܟܝܕܐ ܠܐܢܫ̈ܐ ܚܛܝ̈ܐ ܠܬܝܒܘܬܐ. ܥܕܬܐ ܠܐ ܝܠܗ ܡܫܘܬܐܣܐ ܡܪܢ ܒܣ ܩܐ ܐܢܫ̈ܐ ܨܦܝܝ. ܐܡܝܢ. ܝܠܗ hospital ܩܐ ܡܪ̈ܥܢܐ. ܝܠܗ ܒܝܬ ܟܪ̈ܝܗܐ ܩܐ ܐܢܫ̈ܐ ܡܪ̈ܥܢܐ، ܐܢܫ̈ܐ ܡܪ̈ܥܐ ܕܓܘ ܚܛܝܬܐ، ܐܢܫ̈ܐ ܕܢܦܝܠܐ ܝܢܐ ܓܘ ܓܪܕܐ ܕܣܛܢܐ ܕܠܐ ܝܢܐ ܡܨܝܐ ܕܦܠܛܝ. ܥܕܬܐ ܟܐ ܕܒܩܐ ܒܐܝܕܗ، ܟܐ ܦܠܛܐ ܠܗܘܢ. ܕܐܟܝ ܕܡܪܢ ܐܡܝܪܗ، ܐܢܐ ܐܬܝܐ ܝܘܢ ܠܕܐܢܝ ܕܝܢܐ ܡܪ̈ܥܐ، ܠܐ ܟܣ ܕܐܢܝ ܨܚ. ܥܕܬܐ ܟܐ ܥܒܕܐ ܐܝܟ ܕܐܡܝܪܗ ܫܠܝܚܐ، ܒܬܫܡܫܬܐ ܕܣܘܙܓܪܐ. ܥܕܬܐ ܘܓܒܘܬܗ ܝܠܗ ܣܙܓܪܐ ܚܕ ܐܢܫܐ ܚܛܝܐ ܥܡ ܐܠܗܐ. ܟܐ ܩܪܝܐ ܠܚܛܝ̈ܐ ܕܣܙܓܪܝ ܥܡ ܐܠܗܐ، ܕܐܟܝ ܕܩܪܚ ܠܗ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ، ܐܝ ܕܬܪܝ ܩܐ ܩܘܪ̈ܢܬܝܐ، ܩܦܠܐܘܢ 5، ܓܪܓܐ 18 ܗܠ 20. ܝܥܢܝ ܒܡܨܥܝܘܬܐ ܕܡܟܪܙܬܐ ܘܝܘܠܦܢܐ ܕܡܫܝܚܐ. ܘܟܗܢܐ ܕܡܪܥܝܬܐ، ܟܗܢܐ ܕܡܪܥܝܬܐ ܟܐ ܬܦܩ ܒܗܕܡ̈ܐ ܠܫܪܝܐ ܟܬܪ̈ܐ ܕܐܝܬ ܠܗܘܢ ܪܘܚܢܐܝܬ ܘܫܘܬܦܐܝܬ. ܐܝܟ ܒܒܐ ܡܪܚܡܢܐ ܕܐܟܠ ܚܡ ܥܠ ܒܢܘܢ̈ܗ. ܕܐܟܝ ܕܚܕ ܒܒܐ ܐܝܡܢ ܕܚܙܐ ܚܕ ܒܪܘܢܐ ܥܒܕܐ ܝܠܗ ܚܕ ܓܠܛܐ، ܟܐ ܓܪܒ ܡܠܦ ܠܗ ܩܕ ܐܗܐ ܡܢܕܝ ܓܠܛܐ ܝܠܗ، ܡܝܬܐ ܠܗ ܠܬܝܒܘܬܐ، ܠܐܘܪܚܐ ܫܪܝܪܬܐ. ܐܗܐ ܙܐ ܝܠܗ ܘܓܒܘܬܐ ܕܚܕ ܟܗܢܐ. ܣܒܒ ܟܗܢܐ ܝܢ ܫܡܫܐ ܝܢ ܟܠ ܦܠܚܐ ܝܠܗ ܓܘ ܚܩܠܐ ܕܥܕܬܐ، ܝܠܗ ܡܢ ܘܠܝܬܐ ܩܕ ܡܗܕܐ ܐܢܫ̈ܐ ܚܛܝ̈ܐ ܠܬܝܒܘܬܐ. ܡܗܕܝܬܐ ܕܐܢܫ̈ܐ ܠܬܝܒܘܬܐ، ܡܘܚܒ̈ܝ، ܠܐ ܝܠܗ ܐܚܟܝ ܘܠܝܬܐ ܕܦܛܪܝܪܟܐ ܘܐܦܣܩܘܦ̈ܐ ܘܩܫ̈ܐ ܘܫܡܫ̈ܐ. ܝܠܗ ܘܠܝܬܐ ܕܟܠ ܚܕ ܒܪܢܫܐ. ܣܒܒ ܝܥܩܘܒ ܫܠܝܚܐ ܒܐܡܪܐ ܝܠܗ، ܟܠ ܓܢܐ ܕܦܨܝܬܘܢ ܠܗ ܡܢ ܢܘܪܐ، ܡܕܟܘܝܐ ܝܬܘܢ ܪܒܐ ܚܛܝܬ̈ܐ ܕܓܢܘܟܘܢ. ܠܐ ܕܪܝ ܠܗܘܢ، ܠܐ ܕܪܝ ܠܗܘܢ. ܝܥܢܝ ܚܕ ܐܢܫܐ ܕܚܙܐ ܚܕ ܐܢܫܐ ܒܚܝܐ ܝܠܗ ܓܘ ܚܛܝܬܐ، ܠܐ ܡܙܝܕ ܠܗ ܢܘܪܐ ܕܚܛܝܬܐ ܩܐܠܗ. ܐܠܐ ܓܪܒ ܦܪܩ ܠܗ ܡܢ ܓܘ ܥܝܩܘܝܬ̈ܐ، ܩܕ ܡܪܚܩ ܠܗ ܡܢ ܓܘ ܕܗܝ ܚܛܝܬܐ. ܗܕܟܐ، ܐܢ ܚܕ ܒܪܢܫܐ، ܒܥܝܢ ܐܡܪܢ ܠܗ ܪܒܐ ܐܢܢܩܝܬܐ ܝܠܗ، ܐܢ ܚܕ ܒܪܢܫܐ ܚܕܐ ܒܚܕ ܐܢܫܐ ܕܒܚܝܐ ܝܠܗ ܓܘ ܚܛܝܬܐ، ܚܛܪܓܡ ܗܘ ܝܠܗ ܚܕ ܡܢ ܚܝܠܘ̈ܬܐ ܕܣܛܢܐ. ܚܒܪܐ ܕܣܛܢܐ ܝܠܗ، ܡܢ ܫܡܫܐ ܠܐ ܒܥܝܐ ܠܗ ܗܡܙܡܬܐ. ܦܠܫܐ. ܫܡܫܐ، ܒܘܩܪܐ ܐܚܪܢܐ، ܕܐܟܝ ܡܨܝܐ ܥܕܬܐ ܕܗܝܪܐ ܠܒܢܘܢ̈ܐ ܕܐܬܝ ܘܩܪܒܢܐ ܠܬܝܒܘܬܐ؟ ܡܘ ܝܠܗ ܘܠܝܬܐ ܕܥܕܬܐ ܘܕܐܟܝ ܡܨܝܐ ܦܠܚܐ ܡܢ ܗܕܟܐ ܐܢܫ̈ܐ؟ ܟܠ ܒܪܢܫܐ ܐܝܬܠܗ ܓܘ ܚܝܘܬܗ ܪ̈ܙܐ، ܝܥܢܝ ܣܪ̈ܐ، secrets ܓܘ ܚܝܘܬܗ، ܚܝܘܬܗ ܦܪܨܘܦܝܬܐ، ܐܢ ܪ̈ܙܐ، ܝܥܢܝ ܣܪ̈ܐ ܪ̈ܘܚܢܝܐ ܝܢ ܫܘܬܦܝ̈ܐ. ممكن ܠܐ ܡܨܐ ܩܐ ܟܠ ܚܕ ܓܠܝ ܠܗܘܢ. ܐܝܢܐ ܓܘ ܥܕܬܐ ܟܐ ܡܫܟܚ ܗܘ ܦܪܨܘܦܐ ܣܒܪܐ ܠܓܠܝܐ ܪܙܗ ܩܐ ܚܕ ܟܗܢܐ. ܝܥܢܝ ܐܢ ܠܐ ܡܨܐ ܩܐ ܒܒܐ، ܩܐ ܝܡܐ، ܩܐ ܐܚܘܢܘ̈ܬܐ، ܩܐ ܕܘܣܬ̈ܐ، ܡܨܐ ܡܩܪܒ ܠܗܘܢ ܩܐ ܥܕܬܐ، ܩܐ ܟܗܢܐ. ܝܥܢܝ ܚܕ ܐܢܫܐ ܕܗܘܝ ܠܗ ܒܐܘܪܘܬܐ ܒܝܗܒܐ ܪܘܚܢܝܐ، ܝܗܒܠ ܠܗ نصيحة، ܡܢܝ. ܣܒܒ ܪܒܐ ܐܢܫ̈ܐ ܕܝܢ ܫܡܫܐ ܚܕ ܓܗܐ ܗܘܝ ܠܗ ܒܐܘܪܘܬܐ ܠܐ ܝܠܗ ܗܘܝܐ، ܐܝܐ trust ܠܝܬ ܠܗܘܢ، ܐܝܐ ثقة ܠܝܬ ܠܗܘܢ. ܣܒܒ ܚܙܝܢ̈ܐ. So ܡܨܐ ܗܘ ܒܪܢܫܐ ܩܪܡܐ ܡܢ ܚܕ ܐܢܫܐ ܪܘܚܢܝܐ، ܝܠܗ ܫܡܫܐ، ܝܠܗ ܚܩܠܐ، ܝܠܗ ܚܕ ܐܢܫܐ ܒܣ ܡܗܘܡܢܐ ܕܝܕܥ ܙܕܝܢܐ ܕܐܠܗܐ، ܡܨܐ ܝܗܒܠ ܠܗ نصيحة ܛܒܐ، ܡܨܐ ܙܐ ܡܩܪܒ ܠܗ ܩܐ ܦܠܫܐ. ܩܡܘ؟ ܣܒܒ ܓܠܝܬܐ ܕܚܛܝܬܐ ܩܐ ܚܕ ܦܪܨܘܦܐ ܕܐܝܬ ܠܘܟ ܗܝܡܢܘܬܐ ܒܝܗ ܘܝܕܥܬ ܚܕ ܐܢܫܐ ܙܕܝܢܐ ܝܠܗ، ܦܫܛܬ ܐܝܕܐ ܩܕ ܗܘ ܐܢܫܐ ܦܫܛ ܠܘܟ ܐܝܕܐ ܕܦܘܪܩܢܐ ܩܐ ܓܢܘܟ. ܕܐܟܝ ܡܨܝܐ ܚܕ ܐܢܫܐ ܠܝܕܥܝܐ ܠܐܢܢܩܝܘܬܐ ܕܬܝܒܘܬܐ ܫܡܫܐ؟ ܦܠܫܐ، ܐܢܢܩܝܬܐ ܝܠܗ ܟܠ ܒܪܢܫܐ ܕܝܕܥ ܡܘܕܝ ܝܠܗ ܐܢܢܩܝܘܬܐ ܕܬܝܒܘܬܐ. ܠܐ ܚܫܒ ܐܚܟܝ ܐܢܐ ܐܠܗܐ ܩܡ ܒܪܝ ܠܝ، ܐܢ ܡܨܢ ܥܒܕܢ ܡܢܕܝ ܨܦܝܝ ܒܬ ܥܒܕܢ، ܘܐܢ ܥܒܕܢ ܡܢܕܝ ܓܠܛܐ ܒܬ ܥܒܕܢ ܠܗ ܓܘ ܟܝܢܝ ܝܠܗ. ܠܐ ܝܠܗ ܒܪܝ ܐܠܗܐ ܡܢ ܫܘܪܝܐ ܐܢܐ ܡܐܟ ܕܐܡܪܚ ܝܥܢܝ معصوم، ܝܢ ܟܘܟܒܢܐ ܕܪܩܘܒܠ ܚܛܝܬܐ. ܐܢ ܒܪܢܫܐ ܝܕܥ ܫܪܝܪܐܝܬ ܝܠܗ ܓܒܝܠܬܐ ܕܐܠܗܐ، ܘܩܘܒܠܐ ܝܠܗ ܢܫܡܬܐ ܕܚܝ̈ܐ ܡܢ ܦܘܡܐ ܩܕܝܫܐ ܕܐܠܗܐ، ܠܐ ܚܛܐ. ܘܐܢ ܚܛܐ، ܒܓܠܕܘܬܐ ܒܬ ܡܩܪܒ ܬܝܒܘܬܐ ܕܦܫܡܬܐ. ܓܪܓ ܝܕܥ ܝܠܗ ܦܝܫܐ ܒܪܝܐ ܐܝܟ ܨܘܪܬܐ ܕܡܫܝܚܐ. ܘܐܝܟ ܨܘܪܬܐ ܕܐܠܗܐ. ܣܒܒ ܒܪܢܫܐ ܕܚܛܐ، ܬܠܘܩܐ ܝܠܗ ܠܕܗܝ ܨܘܪܬܐ ܕܐܠܗܐ. ܝܥܢܝ، ܠܐ ܝܠܗ ܡܥܢܝܐ ܩܕ ܐܠܗܐ ܝܢ ܡܫܝܚܐ ܦܪܨܘܦܐ ܐܝܟ ܕܝܢ ܝܠܗ ܐܠܗܘܬܐ. ܐܠܐ ܬܠܘܩܐ ܝܠܗ ܗܝ ܚܟܝܡܘܬܐ، ܬܠܘܩܐ ܝܠܗ ܗܘܢܐ، ܫܚܬܘܢܐ ܝܠܗ ܠܫܢܐ، ܫܚܬܘܢܐ ܝܠܗ، ܟܦܠܘܢܐ ܝܠܗ ܠܓܫܩܝܬ̈ܐ، ܠܦܘܡܐ، ܠܢܬܝܬ̈ܐ. ܒܘܬ ܕܐܗܐ ܡܘܚܒ̈ܝ، ܐܢ ܒܝܕܥܝܐ ܝܘܬ ܕܝܘܬ ܨܘܪܬܐ ܕܐܠܗܐ، ܠܐ ܚܛܬ ܘܡܟܪܒܬ ܠܐܠܗܐ، ܡܩܪܒ ܬܝܒܘܬܐ ܒܓܠܕܘܬܐ ܡܢ ܩܕܡ ܕܥܒܪܐ ܥܕܢܐ. ܝܥܢܝ ܚܕ ܐܢܫܐ ܪܓܫ ܠܗ ܒܓܢܗ ܥܒܕ ܠܗ ܚܕܐ ܚܛܝܬܐ، ܐܢ ܒܝܕܥܬܐ ܝܢ ܠܐ ܒܝܕܥܬܐ، ܡܩܪܒ ܬܝܒܘܬܐ ܡܢ ܟܠ ܠܒܘܟ. ܡܫܝܚܐ ܐܡܪܐ ܝܠܗ ܡܢ ܐܢܢܩܝ ܝܬܝ ܟܦܘܪܝܐ. ܐܝܢܐ ܘܝ ܠܕܗܘ ܒܪܢܫܐ ܕܗܘܐ ܥܠܬܐ ܕܟܦܘܪܝܐ ܕܐܚܪ̈ܢܐ. ܕܐܟܝ ܡܨܚ ܐܡܪܚ ܝܘܡܐܝܬ ܓܘ ܨܠܘܬܢ، ܒܒܢ ܕܓܘ ܫܡܝܐ، ܘܐܚܢܢ ܠܐ ܝܘܚ ܒܚܕܪܐ ܐܝܟ ܒܢܘܢ̈ܐ ܩܐ ܐܠܗܐ؟ ܠܐ ܡܨܚ. ܝܥܢܝ ܥܠܕܘܝܐ ܝܘܚ ܓܢܢ. ܠܐ ܝܘܚ ܥܠܕܘܝܐ ܐܠܗܐ، ܣܒܒ ܐܠܗܐ ܝܕܥ ܓܘ ܠܒܘ̈ܬܢ. ܐܢ ܒܚܛܝܐ ܝܘܬ، ܠܐ ܐܡܘܪ ܒܗܘ ܝܘܡܐ ܒܒܢ ܕܓܘ ܫܡܝܐ. ܠܐ ܩܪܬ ܩܐ ܐܠܗܐ ܒܒܝ. ܣܒܒ ܡܙܝܘܕܐ ܝܘܬ ܠܚܛܝܬܐ ܥܠ ܓܢܘܟ، ܘܒܕܪܝܐ ܝܘܬ ܓܡܘܪܝܬܐ ܕܢܘܪܐ ܒܪܫ ܓܢܘܟ. ܒܐܡܪܐ ܝܠܗ ܫܠܝܚܐ، ܗܘ ܕܦܝܫܐ ܝܠܗ ܗܘܝܐ ܡܢ ܐܠܗܐ، ܠܐ ܥܒܕ ܚܛܝܬܐ. ܚܙܚ ܠܗ ܓܘ ܐܓܪܬܐ ܩܕܡܝܬܐ ܕܝܘܚܢܢ، ܩܦܠܐܘܢ 3، ܓܪܓܐ ܕ9. ܘܒܪܢܫܐ ܕܝܕܥ ܕܝܠܗ ܡܥܡܪܐ ܕܐܠܗܐ، مسكن ܕܐܠܗܐ، ܗܝܟܠܐ ܕܐܠܗܐ، ܠܐ ܥܒܕ ܚܛܝܬܐ. ܒܥܝܢ ܐܡܪܢ ܚܕܐ ܗܡܙܡܬܐ ܪܒܐ ܒܣܡܬܐ. ܐܢ ܚܕ ܥܘܡܪܐ ܟܐ ܦܐܫ ܬܠܝܚܐ، ܚܕ ܥܘܡܪܐ ܦܐܫ ܬܠܝܚܐ، ܗܣܢܝ ܦܐܫ ܒܢܝܐ. ܐܢܫ̈ܐ ܟܐ ܕܒܚܝ، ܟܐ ܓܡܥܝ ܗܝܪ̈ܝܬܐ، ܟܐ ܒܢܝ ܠܗ. ܘممكن ܒܘܫ ܫܦܝܪܐ. ܐܝܢܐ ܐܢ ܚܕ ܐܢܫܐ ܦܓܪܗ ܦܐܫ ܬܠܝܚܐ ܓܘ ܚܛܝܬܐ، ܠܐ ܦܐܫ ܒܢܝܐ ܒܗܝܪܬܐ ܕܐܢܫ̈ܐ. ܐܠܐ ܒܓܢܗ ܡܨܐ ܒܢܝ ܠܗ ܘܦܐܫ ܕܟܝ ܓܘ ܬܝܒܘܬܐ. ܡܚܐ ܚܨܐ ܒܡܫܝܚܐ ܘܩܐ ܒܣܡܐ ܓܢܘܟ، ܡܨܐ ܚܨܐ، ܡܚܐ ܚܨܐ ܒܡܫܝܚܐ، ܒܨܘܡܐ ܘܒܨܠܘܬܐ، ܒܢܝ ܠܗ ܡܢܕܪܫ ܗܘ ܦܓܪܐ. ܘممكن ܒܘܫ ܫܦܝܪܐ ܡܢ ܕܗܘ ܦܓܪܐ ܩܕܡܝܐ. ܘܐܢ ܒܚܫܒܐ ܝܘܬ، ܡܘܚܒܝ، ܠܒܘܟ ܝܠܗ ܒܝܬܐ ܩܐ ܐܠܗܐ، ܕܟܘܪ ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܠܒܝܬܘܟ ܚܫܚܬܐ ܝܠܗ ܩܕܝܫܘܬܐ. ܘܒܩܪܝܬܘܢ ܠܗ ܓܘ ܡܙܡܘܪܐ ܕ93 ܓܪܓܐ ܕ5. ܫܡܫܐ، ܡܘܕܝ ܝܢܐ ܐܘܪ̈ܚܬܐ ܕܒܝܗ ܡܨܐ ܚܕ ܒܪܢܫܐ ܕܐܬܐ ܩܪܒܢ ܠܬܝܒܘܬܐ؟ ܪܒܐ ܝܢܐ ܐܘܪ̈ܚܬܐ، ܐܝܢܐ ܒܬ ܓܕܡܚ ܠܗ ܓܘ ܚܕܟܡܐ ܢܘܩܙ̈ܐ، ܩܕ ܠܐ ܫܩܠܚ ܡܢ ܥܕܢܐ ܕܦܪ̈ܓܢܢ. ܡܢܕܝ ܩܕܡܝܐ، ܝܬܒ ܗܘ ܦܪܨܘܦܐ ܥܡ ܓܢܗ، ܘܕܐܢ ܠܗ ܓܢܗ ܝܘܡܐܝܬ ܘܐܡܪ: ܪܚܡ ܥܠܝ ܐܠܗܐ ܐܝܟ ܫܦܩܬܘܟ، ܐܝܟ ܒܘܫܝܐ ܕܪ̈ܚܡܘܟ ܓܪܘܕ ܓܢܗ̈ܬܝ. ܐܡܝܢ. ܡܙܡܘܪܐ، ܡܙܡܘܪܐ 51. ܐܡܝܢ. ܩܪܝ ܠܗ ܡܘܚܒ̈ܝ ܠܟܠܗ ܐܗܐ ܡܙܡܘܪܐ ܝܘܡܐܝܬ. ܝܘܡܐܝܬ، ܐܚܢܢ ܫܡܫܐ ܒܨܦܪܝܬܐ، ܒܨܘܒܐܬܐ، ܪܡܫܐ ܕܫܚܝܢܐ ܡܘܬܝܢ ܐܒܗ̈ܬܐ ܒܠܝܠܐ ܘܩܝܢܐ، ܝܥܢܝ ܡܫܪܬ ܠܗ ܝܘܡܘܟ ܒܬܝܒܘܬܐ ܘܒܚܬܡܬ ܠܗ ܝܘܡܘܟ ܒܬܝܒܘܬܐ. ܩܡܘܕܝ ܐܒܗ̈ܬܐ ܐܚܘܢܝ ܐܘܓܝܢ ܡܘܪܝܙܐ ܝܢܐ؟ ܣܒܒ ܝܕܥܝ ܒܪܢܫܐ ܟܝܢܐ ܙܒܘܢ ܝܠܗ، ܒܬ ܚܛܐ، ܠܐ ܝܘܚ ܒܐܡܪܐ ܒܬ ܚܛܐ، ممكن ܪܒܐ ܦܪ̈ܓܢܢ ܚܫܒܝ ܚܛܝܬܐ ܝܠܗ ܒܙܢܝܘܬܐ ܝܢ ܨܘܪܬܐ ܝܢ ܩܛܠܐ، ܠܐ ܒܕܝܬܐ، ܠܐ ܒܕܝܬܐ، ܐܢ ܥܝܢܘܟ ܚܙܐ ܠܗ، ܐܢ ܢܬܘܟ ܫܡܥ ܠܗ، ܐܢ ܚܕ ܚܒܪܐ ܠܐ ܒܣܝܡܐ ܦܠܛ ܠܗ ܡܢ ܠܫܢܘܟ، ܚܛܝܬܐ ܝܠܗ. ܐܝܟ ܕܝܠܗ ܡܐ ܗܡܙܘܡܐ ܡܪܝ ܦܛܪܘܣ ܠܘܛ، ܐܝܟ ܕܝܗܘܐ ܓܘܪܐ ܣܕܘܡ، ܐܡܪܐ ܕܪܒܘܢܐ ܝܗܘܐ ܓܢܗ ܒܚܛܝܬܐ، ܒܚܙܝܬܐ ܘܫܡܥܬܐ. ܝܥܢܝ ܠܘܛ ܠܝܬ ܗܘܐ ܠܗ ܫܪܝܟܘܬܐ ܥܡ ܐܢܫ̈ܐ ܕܣܕܘܡ ܕܝܗܘܐ، ܐܝܢܐ ܡܢܕܝ ܕܝܗܘܐ ܒܚܙܝܐ ܘܒܫܡܥܐ، ܐܢܝ ܡܚܛܘܝܐ ܘܡܟܦܘܪܐ ܝܗܘܐ ܠܘܛ، ܡܢ ܗܕܟܐ ܡܪܝܐ ܐܠܗܐ ܫܘܕܪ ܠܗ ܗܝܪܢܐ. ܬܝܒܘܬܐ ܕܥܡ ܓܢܐ ܡܓܕ ܟܐ ܡܪܥܫܐ ܠܗ ܒܪܢܫܐ، ܘܡܪܢ ܩܡ ܝܗܒܠ ܠܢ ܚܕ ܛܘܦܣܐ ܫܦܝܪܐ ܓܘ ܟܬܒܐ ܩܕܝܫܐ، ܐܢ ܩܪܚ ܠܗ ܓܘ ܠܘܩܐ ܩܦܠܐܘܢ 15 ܓܪܓܐ ܕ11 ܠ24، ܗܘ ܒܪܘܢܐ ܐܣܘܛܐ ܐܝܡܢ ܦܪܝܫ ܠܗ ܡܢ ܒܒܐ، ܕܚܙܐ ܠܗ ܚܝܘܬܐ ܓܘ ܚܛܝܬܐ ܝܠܗ ܚܝܘܬܐ ܟܦܠܢܬܐ، ܫܚܬܢܬܐ، ܓܢܓܙܢܬܐ، ܬܝܒ ܠܗ ܥܡ ܓܢܗ، ܪܥܫ ܠܗ. ܐܝܟܐ ܝܗܘܐ ܓܘ ܚܩܪܐ ܘܐܝܩܪܐ ܘܐܕܝܘܡ ܐܝܟܐ ܨܠܐ ܠܗ. ܒܣ ܬܝܒܘܬܐ ܕܥܡ ܓܢܐ ܒܪܢܫܐ ܟܐ ܪܥܫ. ܐܝ ܩܪܚ ܠܗ ܫܡܫܐ ܩܕ ܝܕܥ ܐܢܫ̈ܐ ܕܝܢ خلوة روحية، ܝܢ ܚܕ private time to yourself, you have to have private time. Go to your room, sit down and talk to the Lord, pray. ܕܐܝ ܕܐܟܝ ܩܕ ܐܢܫܐ ܝܕܥ ܡܘܕܝ ܥܒܝܕܐ، judge yourself، ܡܢܕܝܢ̈ܐ ܕܗܘܡܙܡ ܗܘ ܝܘܡܐ، ܡܢܕܝܢ̈ܐ ܕܚܙܝ ܡܘܕܝ ܝܠܗ ܩܐ ܡܪܝܐ، ܡܪܝܐ ܐܠܗܐ ܡܪܚܡܢܐ ܝܠܗ ܘܒܚܠܢܐ ܝܠܗ، ܦܪܩ ܩܐ ܕܐܢܝ ܕܝܪܝ ܟܣܠܗ. ܡܢܕܝ ܐܚܪܢܐ ܕܒܪܢܫܐ ܡܨܐ ܡܛܐ ܠܬܝܒܘܬܐ ܝܠܗ ܪܚܩ ܡܢ ܗܓܬܐ ܕܡܥܪܩܠܬܐ ܕܬܝܒܘܬܐ. ܪܚܩ ܡܢܗ ܝܥܢܝ ܬܘܪܩܠܐ. ܩܕ ܠܐ ܒܘܫ ܙܘܕܐ ܙܝܕܐ ܚܛܝܬܐ. ܣܒܒ ܚܛܝܬܐ ܐܢ ܙܝܕ ܠܗ ܒܪܢܫܐ، ܟܐ ܙܒܛܢܐ ܠܗ ܒܪܢܫܐ. ܠܐ ܫܒܩܬ ܠܗ ܚܛܝܬܘܟ ܩܐ ܚܕ ܝܘܡܐ ܐܚܪܢܐ. ܕܐܡܪܬ ܝܠܐ ܐܘܦ ܐܕܝܘܡ ܚܕܟܐ ܐܚܪܢܐ ܓܝ ܦܠܚܢ ܥܒܕܢ ܚܛܝܬܐ، ܒܫܒܩܢ ܠܗ ܩܐ ܩܘܕܡܐ. ܩܘܕܡܐ ܒܬ ܐܙܠܢ ܨܠܢ. ܩܘܕܡܐ ܒܬ ܐܙܠܢ ܨܠܢ ܘܗܕܟܐ. ܐܝ ܡܘܚܒ̈ܝ، ܒܠܟܐ ܕܥܠܕܘܝܐ ܕܓܢܘܟ ܐܚܪܢܐ ܩܐ ܐܠܗܐ ܠܐ ܡܨܬ ܥܠܕܬ ܠܗ. ܠܐ ܫܒܩܬ ܦܪܣܬ ܬܠܩܐ ܡܢܘܟ. ܒܐܡܪܐ ܝܠܗ ܟܬܒܐ ܩܕܝܫܐ ܓܘ ܬܫܒܚܬ ܬܫܒܚܬܐ، نشيد الأنشاد. نشيد الأنشاد، ܩܦܠܐܘܢ 5 ܓܪܓܐ ܕ6، ܒܐܡܪܐ: ܛܘܘܐ ܠܝ ܒܬܪܗ ܘܠܐ ܩܡ ܡܫܟܚܢܗ، ܩܪܐ ܠܝ ܘܠܐ ܩܡ ܓܘܘܒ ܠܝ. ܬܠܝܩ ܠܗ ܦܪܣܬ ܡܢܗ، ܐܬܐ ܠܗ ܬܩܬܘܩܐ ܠܬܪܥܐ. ܡܘܪܩܠ ܠܗ، ܠܐ ܦܬܚ ܠܗ ܬܪܥܐ. ܐܝܢܐ ܒܬܪ ܕܚܫ ܠܗ، ܦܬܚ ܠܗ ܬܪܥܐ ܘܦܠܛ ܠܗ ܛܘܘܝܐ، ܠܐ ܩܡ ܚܙܐ ܠܗ. ܐܝ ܡܚܠܐ ܫܡܫܐ ܝܬܝ ܡܢ ܩܠܐ ܕܡܪܝܐ ܩܪܚ، ܩܠܐ ܩܪܐ ܓܘ ܒܪܝܐ ܐܝܟ ܕܩܪܐ ܠܗ ܡܪܝ ܝܘܚܢܢ ܡܥܡܕܢܐ، ܩܠܐ ܩܪܐ ܠܗ، ܗܕܪܘܢ ܐܘܪܚܐ ܕܡܪܝܐ، ܐܢܝ ܕܫܡܥ ܠܗܘܢ، ܬܘܒ ܠܗܘܢ، ܕܥܪ ܠܗܘܢ، ܗܘܡܢ ܠܗܘܢ ܒܡܫܝܚܐ، ܦܪܩ ܠܗܘܢ، ܐܢܝ ܡܘܩܫܝ ܠܗܘܢ ܠܒܘ̈ܬܐ، ܒܚܙܝܐ ܟܠܗ ܚܫ ܠܗܘܢ ܒܬܠܦܐ. ܕܘܙ. ܢܘܩܙܐ ܐܚܪܢܐ ܕܡܨܐ ܒܪܢܫܐ ܕܒܝܗ ܡܩܪܒ ܠܬܝܒܘܬܐ، ܠܐ ܡܩܫܬ ܠܒܘܟ. ܝܥܢܝ ܗܝ ܒܟܬܐ ܫܡܪܝܬܐ ܕܬܦܩ ܠܗ ܡܪܢ ܒܝܗ، ܡܫܘܚܠܦ ܠܗ ܟܠܗ ܚܝܘܬܗ. ܒܣ ܬܦܩܬܐ ܬܦܩ ܠܗ ܒܝܗ ܡܪܢ. ܬܪܝ ܚܒܪ̈ܐ ܗܘܡܙܡ ܠܗ ܡܢܗ، ܫܘܚܠܦܐ ܠܗ ܟܠܗ ܚܝܘܬܗ. ܕܘܝܕ ܢܒܝܐ ܡܘܩܘܚ ܠܗ ܠܡܪܝܐ ܘܐܡܝܪܗ: ܚܛܐ ܠܝ ܠܐܠܗܐ. ܨܪܚ ܠܗ ܒܟܠܗ ܕܐܠܗܐ، ܪܥܫ ܠܗ ܕܓܢܗ. ܚܛܐ ܠܝ ܠܐܠܗܐ، ܠܐ ܡܘܩܫ ܠܗ ܠܒܗ. ܡܘܚܒ̈ܝ، ܪܚܘܩ ܡܢ ܬܠܐ ܙܥܘܪ̈ܐ. ܡܚܪܘܢܐ ܕܟܪܡܐ. ܟܪܡܐ ܝܠܗ ܦܓܪܘܟ. ܪܚܘܩ ܡܢܗ. ܣܒܒ ܟܐ ܡܚܪܒܝ ܚܪܬܐ ܠܟܠܗ ܟܪܡܐ. ܐܚܟܝ ܩܕ ܝܬܐ ܬܠܐ ܫܡܫܐ، ܝܬܐ ܬܠܐ ܒܬܪܝ ܡܥܢܝ̈ܐ، ܝܬܐ ܐܢܫ̈ܐ، ܚܒܪ̈ܘܬܐ ܚܕ ܚܕ ܓܗܐ، ܗܝ ܒܚܠܨ ܨܦܝܝ، ܪܥܝܢܐ، ܬܚܡܢܝܬ̈ܐ، ܐܢܝ ܒܣ ܕܐܬܝ ܠܒܠܘܟ ܕܥܒܕܬ ܠܗܘܢ ܓܪܓ ܗܘܬ ܗܫܝܪ ܡܢܝܗܝ ܕܝܠܗ ܒܐܬܝܐ. ܒܪܢܫܐ ܙܐ، ܐܚܘܢܝ ܐܘܓܝܢ، ܐܘܦ ܙܐ ܓܪܓ ܓܪܒ ܪܚܩܢ. ܠܐ ܝܬܒ ܡܢ ܐܢܫ̈ܐ ܡܣܚܪ̈ܢܐ ܘܗܡܙܡܢ̈ܐ ܕܕܘܓܠܐ. ܩܐ ܛܘܦܣܐ ܪܒܐ ܗܘܝ ܬܘܝܬ̈ܐ، ܕܘܙ، ܐܢܫ̈ܐ ܓܡܥܝ ܠܐܘܕܠܐ، ܟܐ ܚܒܠܝ ܒܗܡܙܡܢ̈ܐ ܒܣܝܡ̈ܐ، ܒܣ ܚܕ ܓܗܐ ܬܠܬܐ ܝܢܐ ܡܢ، ܐܝܢܐ ܚܕ ܓܗܐ ܬܠܬܐ ܝܢܐ ܩܐ ܛܘܦܣܐ ܗܘܝܐ ܝܢܐ joke ܥܠ ܟܗܢ̈ܐ، ܥܠ ܫܡܫ̈ܐ، ܥܠ ܥܕܬܐ. ܚܕܟܡܐ ܓܗ̈ܐ ܗܘܝܐ ܝܢܐ joke ܥܠ ܦܘܠܚܢܐ ܕܐܠܗܐ. ܡܘܚܒ̈ܝ، ܐܢܐ ܟܠܗ ܐܬܝܐ ܡܢ ܣܛܢܐ. ܣܛܢܐ ܟܐ ܕܪܝ ܠܗ ܓܘ ܪܥܝܢܐ ܕܒܪܢܫܐ، ܟܐ ܕܪܝ ܠܗ ܓܘ ܠܫܢܐ ܕܒܪܢܫܐ، ܩܕ ܗܘܝܐ ܥܠܬܐ ܕܡܚܛܝܬܐ. ܣܒܒ ܣܛܢܐ ܟܐ ܗܘܐ ܦܪܣܬ، ܒܢܛܪܐ ܠܦܪܣܬ، ܘܦܪܝܫܐܝܬ ܐܝܡܢ ܕܚܙܐ ܦܪܨܘܦܐ ܪܒܐ ܝܬܝܒܐ ܥܡ ܐܘܕܠܐ ܬܡܐ ܒܘܫ ܟܐ ܗܘܝ ܠܗ ܗܝܒܝ ܣܛܢܐ ܡܚܛܘܝܐ ܒܪܢܫܐ. ܓܫܩ ܥܠ ܓܢܘܟ. ܓܫܩ ܒܪܢܫܐ ܥܠ ܓܢܗ، ܗܘܐ ܙܗܝܪܐ ܡܢ ܠܒܫܬܐ ܕܦܪܐ. ܝܥܢܝ ܗܘܐ ܗܫܝܪ ܡܢ ܠܒܫܬܐ ܕܘܙ. ܝܥܢܝ ܡܘܕܝ ܡܢ ܠܒܫܬܐ ܕܦܪܐ؟ ܣܒܒ ܚܛܝܬܐ ܚܕܟܡܐ ܓܗ̈ܐ ܟܐ ܡܟܣܝܐ ܠܗ ܓܢܗ ܩܕ ܠܐ ܦܝܫܐ ܚܙܝܬܐ. ܚܙܬܐ ܫܦܝܪܬܐ ܘܟܠ ܡܢܕܝ ܨܦܝܝ ܝܠܗ ܐܝܟ ܕܝܠܗ ܒܐܡܪܐ ܫܠܝܡܘܢ ܫܡܫܐ ܒܐܡܪܐ، ܓܘ ܥܝܢܐ ܕܒܪܢܫܐ ܐܘܪܚܐ ܛܒܬܐ ܝܠܗ، ܒܣ ܦܪܩܬܗ ܝܠܗ ܚܪܒܐ، ܡܘܬܐ. ܘܚܠܡܬ ܟܪܐ ܕܚܛܝܬܐ، ܐܚܘܢܝ ܐܘܓܝܢ، ܟܠܢ ܝܕܥܚ ܟܬܒܐ ܩܕܝܫܐ ܒܐܡܪܐ، ܟܐ ܡܨܝ ܡܫܚܠܦܝ ܠܗ ܓܢܝܗܝ ܠܚܠܡܬ ܟܪܐ ܕܒܗܪܐ. ܘܐܗܐ ܚܙܚ ܠܗ ܓܘ 2 ܩܘܪ̈ܢܬܝܐ، ܩܦܠܐܘܢ 11، ܓܪܓܐ ܕ14. ܪܚܘܩ ܡܢ ܚܛܝܬ̈ܐ ܙܥܘܪ̈ܐ ܘܡܘܚܒ̈ܐ. ܝܥܢܝ ܐܡܪܬ، ܠܒܝ ܚܫܐ ܝܠܗ ܠܕܐܘܐ ܡܢܕܝ، ܐܠܗܐ ܠܐ ܕܒܩ ܠܗ ܐܠܝ، ܐܢܐ ܕܘܠ ܡܚܘܒܐ ܐܘܐ ܡܢܕܝ. ܠܐ ܡܘܚܒ̈ܝ، ܪܚܘܩ. ܩܡܘ؟ ܣܒܒ ܣܛܢܐ ܐܝܡܢ ܕܚܙܐ ܚܕ ܒܙܐ ܙܥܘܪܐ ܡܢܗ ܦܪܝܥܐ ܝܬܐ، ܝܥܒܪ ܡܢܗ. ܗܝ ܥܕܢܐ ܗܘ ܒܙܐ ܙܥܘܪܐ ܟܐ ܓܪܘܣ، ܟܐ ܗܘܐ ܪܒܐ ܓܘܪܐ. ܫܠܝܚܐ ܒܐܡܪܐ ܝܠܗ، ܡܢ ܕܢܛܪ ܠܚܕ ܦܘܩܕܢܐ ܘܬܪܩܠ ܓܘ ܚܕ ܥܕܢܐ، ܗܘܝܐ ܝܠܗ ܓܘܢܗܟܪ ܠܟܠܗ. ܡܢ ܕܢܛܪ ܠܟܠܗ ܢܡܘܣܐ ܘܢܦܠ ܒܚܕ ܦܘܩܕܢܐ، ܗܘܝܐ ܝܠܗ ܓܘܢܗܟܪ ܠܟܠܗ. ܚܙܚ ܠܗ ܓܘ ܝܥܩܘܒ ܩܦܠܐܘܢ 2 ܓܪܓܐ ܕ10. ܩܕ ܪܚܩܢ ܒܪܢܫܐ ܡܢ ܚܛܝܬܐ ܘܩܪܒܢ ܠܬܝܒܘܬܐ، ܓܪܓ ܬܚܡܢ ܒܘܬ ܐܒܕܝܢܝܘܬܐ. ܐܝܟ ܚܕ ܡܫܝܚܝܐ ܓܪܓ ܬܚܡܢ ܐܕܝܘܡ ܝܘܡܐ ܐܢ ܐܢܐ ܐܠܗܐ ܩܡ ܬܚܪ ܠܝ ܐܝܟܐ ܒܬ ܐܙܠܢ. ܐܝܐ ܐܢ ܒܪܢܫܐ ܬܚܡܢ ܒܝܗ ܒܬ ܡܩܪܒܐ ܠܗ ܠܬܝܒܘܬܐ. ܫܡܫܐ، ܒܘܩܪܐ ܐܚܪܢܐ، ܡܘܕܝ ܝܢܐ ܢܝܫܢܩ̈ܐ ܕܬܝܒܘܬܐ؟ ܝܥܢܝ ܡܐܝܟܐ ܝܕܥܚ ܐܗܐ ܐܢܫܐ ܬܘܒܐ ܝܠܗ، ܠܐ ܝܠܗ ܬܘܒܐ، ܝܢ ܐܚܟܝ ܗܡܙܡܬܐ ܝܠܗ؟ ܡܢܕܝ ܩܕܡܝܐ ܢܝܫܢܩܐ ܕܬܝܒܘܬܐ ܝܠܗ ܡܘܕܝܬܐ ܒܚܛܝܬܐ. ܝܠܗ ܚܫܐ ܘܦܫܡܬܐ ܘܒܟܝܐ. ܗܠܒܬ ܠܐ ܝܘܚ ܒܐܡܪܐ ܒܟܝܐ ܝܥܢܝ ܐܢܫܐ ܐܬܐ ܒܟܐ، ܐܝܬܢ ܒܟܝܐ ܕܠܒܐ، ܐܝܬܢ ܒܟܝܐ ܕܪܥܫܬܐ. ܡܟܦܬܐ ܕܓܢܐ، ܡܕܪܣܬܐ ܕܓܠܛܐ، ܡܪܚܡܬܐ ܥܠ ܚܛܝ̈ܐ، ܡܚܙܝܬܐ ܕܦܘܠܚܢܐ ܪܘܚܢܝܐ ܓܘ ܨܘܡܐ ܘܨܠܘܬܐ، ܘܓܘ ܟܠ ܥܕܢܐ ܘܪܦܦܐ ܘܕܩܝܩܐ. ܚܕܪ̈ܝܬܐ ܕܗܘ ܒܪܢܫܐ ܗܘܝ ܒܓܕܘܬܐ ܕܙܕܝܩܘܬܐ، ܗܘܐ ܒܚܝܐ ܓܘ ܕܟܝܘܬܐ ܒܗܡܙܡܬܐ ܒܦܘܠܚܢܐ ܘܫܪܟܐ ܕܥܡܠ̈ܐ ܕܒܝܗ ܦܐܫ ܚܙܝܐ ܗܘ ܦܪܨܘܦܐ ܕܡܓܕ ܡܘܩܪܒܐ ܝܠܗ ܬܝܒܘܬܐ. ܐܡܝܢ. ܫܡܫܐ، ܡܘܕܝ ܝܠܗ ܡܢܕܝ ܐܢܢܩܝܐ ܩܐ ܚܕ ܐܢܫܐ ܠܢܛܪܬܐ ܕܬܝܒܘܬܐ ܕܝܗ؟ ܝܥܢܝ ܗܘܐ ܒܚܝܐ ܗܡܫܐ ܡܟܡܘܠܐ ܗܠ ܢܦܣ ܐܚܪܝܬܐ ܓܘ ܡܢܕܝ ܕܫܘܪܐ ܝܠܗ. ܒܕܘܙܘܬܐ ܡܢܕܝ ܩܕܡܝܐ ܝܠܗ ܢܛܪܬܐ ܕܪܘܚܐ. ܣܒܒ ܪܘܚܐ ܟܐ ܢܛܪܐ ܩܐ ܒܪܢܫܐ ܠܕܟܝܘܬܐ. ܠܐ ܡܪܚܡ ܒܪܢܫܐ ܥܠ ܦܓܪܐ ܘܬܠܩ ܠܪܘܚܐ. ܘܡܪܢ ܒܐܡܪܐ ܝܠܗ: ܐܢ ܥܝܢܘܟ ܡܟܦܪܐ ܠܘܟ، ܚܪܘܛ ܠܗ ܘܪܦܝ ܠܗ ܡܢܘܟ ܘܗܪ ܗܕܟ ܐܘܦ ܐܝܕܐ. ܘܒܩܪܚ ܠܗ ܓܘ ܡܬܝ 5 ܩܦܠܐܘܢ 5 ܓܪܓܐ ܕ29 ܠ30. ܘܐܗܐ ܪܘܚܐ ܪܒܐ ܝܠܗ ܛܝܡܢܬܐ ܟܣ ܡܪܝܐ. ܗܝܡܢܬܐ ܝܠܗ ܟܣ ܒܪܢܫܐ ܕܢܛܪ ܠܗ. ܘܒܘܬ ܚܛܪ ܕܝܗ ܡܓܘܫܡܢܗ ܡܪܢ ܝܫܘܥ ܡܫܝܚܐ ܩܕ ܠܐ ܬܠܩܐ ܗܝ ܪܘܚܐ. ܘܦܓܪܐ ܙܐ ܗܠܒܬ. ܒܘܫ ܛܝܡܢܬܐ ܝܠܗ ܗܝ ܪܘܚܐ ܡܢ ܟܠ ܡܢܕܝ. ܘܒܘܬ ܕܐܗܐ ܐܡܝܪܗ ܡܪܢ: ܡܘܕܝ ܝܠܗ ܝܘܬܪܢܐ ܩܐ ܒܪܢܫܐ ܐܢ ܩܢܐ ܠܟܠܗ ܥܠܡܐ ܘܚܣܪ ܓܢܗ؟ ܡܢ ܕܐܗܐ ܒܝܕܥܝܐ ܝܘܚ ܗܝ ܪܘܚܐ ܛܝܡܢܬܐ ܝܠܗ، ܒܪܢܫܐ ܓܪܓ ܦܠܚ ܠܢܛܪܐ. ܕܐܟܝ ܢܛܪ ܠܗ؟ ܓܘ ܟܠܗ ܢܘܩܙ̈ܐ ܕܐܡܝܪܐ ܠܢ ܡܢ ܫܘܪܝܐ. ܡܘܚܒ̈ܝ، ܗܡܙܡܬܝ ܐܚܪܝܬܐ ܝܠܗ، ܬܝܒܘܬܐ ܫܚܠܦܬܐ ܝܠܗ. ܫܚܠܦܬܐ ܝܠܗ ܕܫܗܘܬܐ ܕܚܛܝܬܐ ܠܫܗܘܬܐ ܕܚܘܒܐ ܕܐܠܗܐ. ܐܡܝܢ. ܫܡܫܐ، ܕܐܝܐ ܗܡܙܡܬܐ ܚܕܟܡܐ ܛܘܪ ܥܘܡܩܐ ܚܕ ܓܘ ܬܝܒܘܬܐ ܘܕܐܢܝ ܢܘܩܙ̈ܐ ܒܓܡܥܚ ܠܗܘܢ ܟܠܗ ܓܘ ܚܕ. ܚܕ ܐܢܫܐ ܒܬ ܐܡܪ مثلا، ܫܡܫܐ، ܐܢܐ ܗܕܝܐ ܝܘܢ ܒܚܝܐ ܓܘ ܚܛܝܬܐ ܪܚܩܐ ܡܢ ܕܐܝ ܕܝܘܢ ܘܡܢ ܟܠ ܐܢܝ ܕܝܢܐ ܒܚܙܝܐ. ܡܘ ܥܒܕܢ ܩܕ ܬܘܒܢ، ܩܕ ܕܥܪܢ، ܒܥܝܢ ܕܥܪܢ ܟܣ ܡܪܝܐ، ܒܡܘ ܫܪܢ، ܕܐܗܐ ܕܐܟܝ؟ ܗܘ ܡܢܕܝ ܩܕܡܝܐ ܐܝܟ ܕܡܘܕܟܪܘܟܘܢ، ܫܪܐ ܒܨܠܘܬܐ. ܩܪܐ ܕܐܘܪ̈ܚܬܘܟܘܢ. ܐܕܝܘܡ ܝܘܡܐ ܝܠܗ ܥܕܢܐ، ܐܡܪܐ ܐܕܝܘܡ ܝܘܡܐ ܐܢ ܫܡܥ ܠܘܟܘܢ ܩܠܐ ܠܐ ܡܩܫܝܬܘܢ ܠܒܘ̈ܬܘܟܘܢ، ܐܡܪܐ ܟܪܘܒܐ. ܘܡܪܢ ܐܡܝܪܗ ܐܕܝܘܡ ܕܝܘܟܘܢ ܩܘܕܡܐ ܠܐ ܕܝܘܟܘܢ. So ܠܐ ܐܡܪܬ ܩܘܕܡܐ ܐܝܟ ܕܐܡܪܘܟ. ܠܐ ܡܨܬ ܫܚܠܦܬ ܠܗ. So ܐܕܝܘܡ ܕܥܘܪ، ܥܒܘܪ ܠܐܘܬܓܘܟ ܘܕܟܘܪ ܡܢܕܝ ܕܝܘܬ ܥܒܝܕܐ، ܡܘܕܝ ܝܠܗ ܩܡ ܡܪܝܐ ܐܠܗܐ. ܐܡܪܐ ܝܠܗ ܡܪܝ ܦܘܠܘܣ، ܚܕܬܘܢ ܚܝܠܘܟܘܢ ܩܕ ܦܝܫܝܬܘܢ ܡܘܚܕܬܐ. ܘܬܝܒܘܬܐ ܝܠܗ ܚܕܬܐ. ܐܝܟ ܕܐܡܪܘܟ ܫܡܐ، ܚܕܬ ܚܝܠܘܟ، ܐܡܪܐ ܦܝܫ ܫܘܚܠܦܐ ܡܢ ܩܕܡܬܐ. ܚܙܐ ܠܘܟ ܠܐ ܝܘܬ ܗܘ ܒܪܢܫܐ ܕܝܕܥܝ ܗܘܐ ܠܗ ܘܒܥܡܠܐ ܕܝܘܟ، ܐܘܪܚܐ ܕܗܡܙܡܬܘܟ ܒܫܚܠܦܐ، ܡܪܝܐ ܐܠܗܐ ܒܚܕܬ ܠܘܟ ܟܠܗ، ܣܒܒ ܪܘܚܐ ܕܝܠܗ ܓܘܘܟ ܒܫܪܝܐ ܦܠܚܐ ܘܒܚܟܡܐ ܥܠ ܕܐܗܐ ܦܓܪܘܟ ܕܝܗܘܐ ܪܝܓܐ ܩܐ ܚܛܝܬܐ ܐܝܟ ܒܪܘܢܐ ܐܣܘܛܐ، ܘܐܝܟ ܪܒܐ، ܐܝܟ ܙܟܝ ܕܝܗܘܐ ܪܝܓܐ ܩܐ ܙܘܙܐ، ܐܝܟ ܡܟܣܐ ܕܝܗܘܐ ܪܝܓܐ ܩܐ ܙܘܙܐ، ܐܝܟ ܡܪܝܡ ܡܓܕܠܝܬܐ ܕܝܗܘܐ ܪܝܓܬܐ ܩܐ ܙܢܝܘܬܐ. ܟܠܗ ܐܢܝ ܚܘܕܬ ܠܗܘܢ ܘܫܘܚܠܦ ܠܗܘܢ ܘܒܬ ܝܬܒܝ ܥܡ ܡܪܢ ܓܘ ܡܠܟܘܬܐ. ܘܡܪܢ ܩܐ ܕܐܢܝ ܕܝܠܗ ܡܝܡܪܝ، ܐܝܓܗ ܐܘܐ ܐܢܫܐ ܙܢܝܐ ܝܠܗ، ܐܝܓܗ ܐܘܐ ܐܢܫܐ ܓܢܒܐ ܝܠܗ، ܐܝܓܗ ܡܪܢ ܐܡܝܪܗ ܩܐ ܝܗܘܕܝ̈ܐ ܐܝܓܗ ܕܩܡ ܠܝܡܝ ܠܗ ܠܕܐܝܐ، ܐܡܝܪܗ ܙܢܝ̈ܐ ܘܡܟܣ̈ܐ ܒܩܕܡܝ ܠܘܟܘܢ ܠܡܠܟܘܬܐ، ܘܐܚܬܘܢ ܦܝܫܝܬܘܢ ܪܘܦܝܐ ܩܡ ܬܪܥܐ ܩܐ ܕܐܢܝ ܕܝܢܐ ܒܠܝܡܐ. ܗܝ ܚܘܬ ܫܡܥ ܠܗ. So ܠܐ ܠܝܡܬ ܠܚܕ ܐܢܫܐ ܕܝܠܗ ܢܦܠܐ ܓܘ ܚܕ ܚܛܝܬܐ ܝܢ ܥܒܕܐ ܝܠܗ ܓܘ ܓܪܒܐ. ܐܡܪܐ ܡܪܝ ܦܘܠܘܣ ܐܡܪܐ ܟܠܢ، ܐܝܓܗ ܕܒܚܙܝܐ ܐܚܘܢܘܟ ܓܪܛܐ ܝܠܗ، ܐܡܪܐ ܗܘܝ ܗܫܝܪ، ܠܐ ܠܝܡܬ ܣܒܒ ܠܐ ܦܝܫ ܓܘܪܒܐ ܒܕܗܘ ܓܪܒܐ ܕܐܢܬ ܢܦܠ ܒܝܗ. So ܐܠܐ ܐܡܪܐ ܗܘܐ ܡܢ ܝܗܒܢ ܕܠܒܐ. ܓܡܥ ܡܢܗ. ܚܕ ܡܢ ܐܒܗ̈ܬܐ ܫܡܫܐ، ܚܕ ܓܗܐ ܐܬܐ ܗܘܐ ܡܪܝ ܐܢܛܘܢܝܘܣ، ܘܐܝܬ ܗܘܐ ܠܗ ܐܪܚܐ ܐܬܝܐ. ܐܡܪܐ ܐܬܐ ܠܗ ܡܘܝܐ ܠܗ ܚܕ ܕܝܪܝܐ ܟܣܠܗ، ܐܡܝܪܗ ܐܒܐ ܐܢܛܘܢܝܘܣ، ܐܘܐ ܐܢܫܐ ܦܝܫܠܗ ܕܒܝܩܐ ܒܗܓܬܐ ܕܙܢܝܘܬܐ. ܕܐܝ ܕܐܟܝ، ܘܐܚܢܢ ܐܚܪܢܐ ܒܥܝܚ ܪܦܚ ܠܗ ܩܡ ܬܪܥܐ. ܐܡܝܪܗ ܩܐܠܗ ܗܘ ܐܪܚܐ ܕܝܗ، ܡܪܝ ܐܢܛܘܢܝܘܣ ܠܐ ܩܡ ܓܘܘܒ ܠܗ. ܐܡܝܪܗ ܐܝܬ ܗܘܐ ܚܕ ܐܢܫܐ ܕܝܗܘܐ ܥܬܝܪܐ، ܐܡܪܐ ܚܫ ܠܗ ܒܓܡܝܐ ܒܣܦܪ، ܥܒܕ ܠܗ ܚܕ ܬܓܪܘܬܐ ܓܘ ܚܕ ܐܬܪܐ، ܘܕܥܪܗ ܐܡܪܐ ܒܐܘܪܚܐ ܩܡ ܠܗ ܚܕ ܓܪܕܒܘܠܐ ܘܦܘܚܐ ܘܡܛܪܬܐ، ܩܡ ܡܚܐ ܠܗ ܗܝ ܓܡܝܐ، ܟܠܗ ܐܢ ܡܪ̈ܓܢܝܬܐ ܚܫ ܠܗܘܢ ܓܘ ܡܝܐ. ܦܝܫܠܗ ܐܘ ܒܚܝܠܐ ܕܡܚܐ ܠܗ ܠܚܕ ܩܛܥܐ ܕܩܝܣܐ ܡܛܐ ܠܗ ܠܕܦܢܐ ܕܝܡܐ، ܘܟܣ ܩܛܥܐ ܕܩܝܣܐ ܝܠܗ ܨܠܝܒܐ ܕܡܪܢ. ܐܡܪܐ ܒܬܪ ܕܡܛܐ ܠܗ ܠܕܦܢܐ ܕܝܡܐ، ܡܢ ܓܒܐ ܡܢ ܓܒܐ ܕܡܐ ܐܢ ܐܢܫ̈ܐ ܡܛܐ ܚܙܝ ܗܘܘ ܠܗ، ܕܒܩܝ ܗܘܘ ܠܗ، ܦܠܛܝ ܗܘܘ ܠܗ ܡܢ ܓܘ ܡܝ̈ܐ، ܒܐܡܪܐ ܩܡ ܫܩܠܝ ܠܗ، ܩܡ ܛܡܣܝ ܠܗ ܓܘ ܡܝ̈ܐ. ܒܐܡܪܐ ܐܢܝ ܐܢܫ̈ܐ ܗܕܝܐ، ܐܢܝ ܕܝܪ̈ܝܬܐ ܕܝܬܝܒ̈ܐ ܒܕܝܢܐ ܩܐ ܕܐܘܐ ܐܢܫܐ ܗܕܟܐ ܝܢܐ ܗܘܐ، ܡܢ ܓܒܐ ܕܡܐ ܝܗܒܝ ܗܘܘ ܠܗ ܠܒܐ ܘܡܩܘܝ ܗܘܘ ܠܗ ܘܡܗܕܝ ܗܘܘ ܠܗ ܐܝܟ ܕܐܡܝܪܘܟܘܢ، ܐܕܝܘܡ ܝܘܡܐ ܩܡ ܫܩܠܝ ܠܗ، ܩܡ ܛܡܣܝ ܠܗ ܒܘܫ ܪܒܐ ܓܘ ܡܝ̈ܐ. Which is ܥܠܬܐ ܕܦܫܡܬܐ. ܡܢ ܗܕܟܐ ܐܦܪܗܛ ܚܟܝܡܐ ܫܡܫܐ ܕܝܪܝܐ ܘܝܚܝܕܝܐ ܕܥܕܬܐ، ܕܕܪܐ ܕܬܠܬܐ، ܐܦܪܗܛ ܦܪܣܝܐ ܐܡܪܚ ܠܗ، ܝܠܗ ܡܥܓܒܢܐ ܒܐܓܪ̈ܝܬܐ ܕܝܗ ܘarticles ܕܝܗ، ܕܪܐ ܕܬܠܬܐ ܡܓܘܫܝܐ ܐܨܠܗ، ܦܝܫܐ ܝܠܗ ܝܠܝܕܐ ܓܘ ܡܕܝܢܬܐ ܕܦܪܣ، ܓܘ ܐܬܪܐ ܕܦܪܣ، which is ܐܝܪܢ ܕܐܕܝܘܡ. ܚܝܠܗ ܓܘ ܡܕܝܢܬܐ ܕܢܝܢܘܐ ܩܘܪܒܐ ܠܕܝܪܐ ܕܡܪܝ ܡܬܝ، ܩܕ ܐܚܟܝ ܝܕܥܝܬܘܢ ܓܘ ܟܬܒܐ ܕܝܗ، articles، مقالة ܕܝܗ ܕ7 ܥܠ ܬܝܒܘܬܐ، ܝܥܢܝ ܫܡܫܐ ܐܝܐ article ܝܠܗ ܡܥܓܒܢܬܐ. ܐܢܐ ܒܛܠܒܢ ܡܢ ܐܚܘܢܘ̈ܬܐ ܕܙܒܢܝ ܠܗ ܟܬܒܐ ܕܐܗܐ ܝܚܝܕܝܐ ܕܝܠܗ ܡܥܓܒܢܐ، ܝܥܢܝ ܚܕ ܡܢܕܝ، ܡܢ ܗܕܟܐ ܦܝܫܐ ܩܪܝܐ ܚܟܝܡܐ. ܒܐܡܪܐ ܝܠܗ ܬܝܒܘܬܐ ܝܠܗ ܕܪܡܢܐ، ܦܝܫܠܗ ܝܗܒܠܬܐ ܒܐܝܕܬܐ ܕܡܪܢ ܩܡ ܝܗܒܠܗ ܡܢ ܚܟܝܡܐ ܓܘܪܐ، ܕܘܟܬܘܪܐ ܓܘܪܐ، ܡܪܢ ܩܡ ܝܗܒܠܗ ܩܐ ܬܠܡܝܕ̈ܐ ܘܬܠܡܝܕ̈ܐ ܩܡ ܣܦܝ ܠܗ ܕܐܢܝ ܒܬܪܗ. ܒܐܡܪܐ ܩܕ ܝܗܒܝ ܠܗ ܩܐ ܕܐܢܝ ܕܝܢܐ ܒܓܪܛܐ ܘܢܦܠܐ. ܣܒܒ ܐܝܬ ܬܝܒܘܬܐ ܫܡܫܐ ܐܚܢܢ ܝܕܥܚ ܡܢ ܩܕܡ ܡܟܪܙܬܐ، ܩܕܡ ܬܘ ܐܢܫܐ ܩܒܠ ܗܝܡܢܘܬܐ، ܘܐܝܬ ܬܝܒܘܬܐ ܡܢ ܒܬܪ. ܝܠܗ ܡܚܠܠܬܐ ܕܓܢܐ ܒܕܡܥ̈ܐ ܘܬܝܒܘܬܐ ܝܠܗ ܚܕ ܡܘܠܕܐ ܬܪܝܢܐ، ܐܝܟ ܕܝܠܗ ܒܩܪܝܐ ܒܝܘܚܢܢ ܕܠܬܐ. ܢܘܩܙܐ ܬܪܝܢܐ ܒܐܡܪܐ ܝܠܗ، ܡܕܡܘܝܐ ܠܒܪܢܫܐ ܕܝܠܗ ܒܚܝܐ ܓܘ ܥܠܡܐ ܘܝܢܦܠ، ܡܕܡܘܝܐ ܝܠܗ ܡܪܝ ܐܦܪܗܛ ܚܟܝܡܐ ܠܚܕ ܣܪܒܙ ܕܝܐܙܠ ܦܠܫܐ. ܙܝܠܗ ܚܕ ܡܘ ܝܠܗ ܡܠܘܦܐ ܡܪܝ ܐܦܪܗܛ؟ ܒܐܡܪܐ ܐܝܟ ܐܢܫܐ ܣܪܒܙ ܝܐܙܠ ܦܠܫܐ، ܝܢ ܚܕ soldier ܐܡܪܚ، ܦܠܫܐ ܕܪܒܢ ܡܚܐ ܠܗ ܒܢܦܠ، ܐܝܢܐ ܡܘ ܕܐܪ ܒܣܡܝ ܠܗ، ܐܝܢܐ ܒܕܐܪ ܡܢܕܪܫ ܦܠܫܐ. ܠܐܟܐ ܡܘ ܝܠܗ تفاوت؟ ܝܥܢܝ ܡܘ؟ ܝܥܢܝ ܫܩܠܬ ܠܒܐ، ܐܝܓܗ ܕܢܦܠܬ ܓܘ ܚܛܝܬܐ، ܒܐܡܪܐ ܣܒܒ ܙܕܝܩܐ ܢܦܠ ܫܒܥܐ ܓܗ̈ܐ ܘܝܩܡ، ܡܪܝܐ ܐܠܗܐ ܡܩܝܡ ܠܘܟ. ܐܢ ܕܒܩܬ ܒܐܝܕܐ ܕܡܪܝܐ. ܐܝܢܐ ܐܢ ܪܦܝ ܠܘܟ ܚܝܠܘܟ، ܚܙܝ ܠܘܟ ܕܫܡܢ̈ܐ ܪܒܐ ܘܚܛܝܬ̈ܘܟ ܪܒܐ ܝܢܐ ܘܕܛܡܝܣܐ ܗܠ ܩܕ ܠܘܟ ܓܘ ܚܛܝܬܐ، ܘܩܛܥ ܠܘܟ ܗܝܒܝ ܐܝܟ ܕܥܒܕ ܠܗ ܝܗܘܕܐ ܣܟܪܝܘܛܐ، ܗܝ ܥܕܢܐ ܒܬ ܬܠܩܬ. ܝܗܒܬ ܠܗ ܓܢܘܟ ܩܐ ܕܫܡܢ̈ܐ، ܣܒܒ ܡܢܝ ܒܬ ܫܩܠ ܫܡܫܐ ܟܠܝܠܐ؟ ܗܘ ܕܝܗܒܠ ܠܗ ܓܢܗ ܩܐ ܕܫܡܢ̈ܐ، ܝܢ ܗܘ ܕܦܠܫ ܘܕܪܒܢ ܒܬ ܚܛܪ ܕܐܠܗܐ ܘܕܐܪ ܚܕ ܓܗܐ ܚܕ. So ܡܕܡܘܝܐ ܝܠܗ ܒܪܢܫܐ ܬܝܒܐ ܕܫܩܠ ܗܝܒܝ ܐܝܓܗ ܕܝܠܗ ܢܦܠܐ ܩܕ ܕܐܪ ܚܕ ܓܗܐ ܚܕ ܟܠܐ. ܚܕ ܓܗܐ ܚܕ ܫܡܫܐ ܗܡܙܘܡܐ ܝܠܗ ܥܠ ܒܢܝ̈ ܥܕܬܐ. ܗܠ ܩܠܝܪܝܩܐ ܒܐܡܪܐ ܐܝܓܗ ܕܝܠܗ ܢܦܠܐ ܚܕ ܐܢܫܐ ܬܗܘܝ ܪܚܡܢܐ، ܕܕܒܩܝ ܒܐܝܕܗ ܡܟܠܝܐ ܠܗ، ܕܝܗܒܝ ܠܗ ܠܒܐ، ܡܩܘܝܐ ܠܗ، ܕܐܝ ܕܐܟܝ ܠܐ ܟܡܪܝ ܠܗ ܒܗܡܙܡܢ، ܠܐ ܗܘܝ ܩܫܝܐ ܐܠܗ ܕܝܘܢ ܣܒܒ ܙܒܢܐ ܕܫܦܩܬ ܝܠܗ. ܗܕܝܐ ܟܡܐ ܕܡܨܚ ܓܪܓ ܓܘܡܚ ܐܚܢܢ ܐܢܫ̈ܐ ܟܣ ܡܪܢ، ܟܡܐ ܕܡܨܚ ܓܪܓ ܓܪܫܚ ܡܢ ܕܐܗܐ ܚܝܘܬܐ ܕܥܠܡܐ ܕܒܚܝܐ ܓܘ ܚܛܝܬܐ ܠܟܣ ܡܪܢ، ܕܝܘܢ ܕܡܪܢ ܕܐܝܢܐ ܡܨܐ ܡܬܒ ܚܕ ܬܡܒܐ ܙܥܘܪܐ ܠܕܗܘ ܒܪܢܫܐ ܐܚܟܝ ܩܕ ܠܐ ܗܝ ܗܘ ܒܪܢܫܐ. ܐܝܢܐ ܬܡܒܐ ܗܘܐ ܒܚܘܒܐ، ܠܐ ܩܐ ܬܠܩܐ ܕܗܝ ܓܢܐ، ܐܠܐ ܩܐ ܬܡܡܬܐ. ܘܡܪܝ ܝܘܚܢܢ ܕܠܝܬܐ ܫܡܫܐ ܒܐܡܪܐ ܝܠܗ ܬܝܒܘܬܐ ܝܠܗ ܗܝ ܡܪܒܥܐ ܕܝܠܝܕ ܒܪܢܫܐ ܚܕܬܐ ܡܚܕܬ ܠܗ. ܡܢ ܒܬܪ ܡܥܡܘܕܝܬܐ. ܚܕ ܡܢܕܝ ܥܓܒܘܬܐ ܐܝܓܗ ܕܝܠܗ ܗܡܙܘܡܐ ܒܣ ܥܠ ܚܛܝ̈ܐ ܘܬܝܒ̈ܐ ܕܐܟܝ ܐܢܫܐ ܕܐܪ. ܡܕܡܘܝܐ ܝܠܗ ܠܡܪܒܥܐ ܕܡܚܕܬ ܠܗ ܒܪܢܫܐ ܒܕܡܥ̈ܐ، ܡܪܝ ܐܝܣܚܩ ܕܢܝܢܘܐ ܐܝܟ ܕܡܘܕܟܪܘ، ܕܡܥܘܟ، ܚܕ ܕܡܥܐ ܕܡܨܠܬ ܠܗ ܒܘܬ ܚܛܪ ܕܚܕ ܚܛܝܬܐ، ܡܪܝܐ ܐܠܗܐ ܠܐ ܚܫܒ ܡܣܠܝ ܠܗ. ܘܒܐܡܪܐ ܝܠܗ ܐܝܓܗ ܕܝܢܐ ܒܐܬܝܐ، ܐܢܝ ܕܝܢܐ ܬܘܒܐ ܠܥܕܬܐ، ܒܐܡܪܐ ܬܡܒܐ ܕܝܗ ܓܪܓ ܗܘܐ ܒܣܝܡܘܬܐ. ܘܐܝܟ ܚܕ ܩܢܘܢܐ ܒܩܪܝܐ ܝܢܐ ܒܐܡܪܐ ܝܠܗ ܠܐ ܗܘܐ ܬܡܒܐ ܕܝܗ ܩܫܝܐ، ܣܒܒ ܐܢ ܦܝܫ ܠܗ ܛܪܝܕܐ ܝܢ ܬܠܝܩ ܠܗ ܗܘ ܒܪܢܫܐ، ܒܫܡܛܐ ܝܠܗ ܗܘ ܦܘܩܕܢܐ ܕܡܪܝܐ ܐܠܗܐ ܕܝܠܗ ܡܬܘܝܐ. ܒܬܠܩܐ ܝܠܗ ܗܝ ܓܢܐ ܘܝܠܗ ܥܠܬܐ. ܒܐܡܪܐ ܝܠܗ، ܐܝܟ ܕܒܐܡܪܐ ܟܐ ܒܣܡܐ ܠܗ ܡܪܝܐ ܐܠܗܐ ܒܕܝܪܬܐ ܕܬܝܒ̈ܐ. ܐܢ ܐܢܐ ܐܕܝܘܡ ܝܘܡܐ ܚܕ ܐܢܐ ܒܐܬܝܐ ܝܠܗ ܡܘܕܘܝܐ ܩܐܠܝ ܒܚܛܝܬ̈ܐ، ܝܗܒܢ ܠܗ ܠܒܐ. ܚܦܩܢ ܠܗ ܐܝܟ ܕܗܘ ܒܒܐ ܪܘܚܢܝܐ ܕܟܐ ܚܦܩ ܠܗ ܚܕ ܐܢܫܐ ܩܐ ܒܪܘܢܐ ܕܝܗ ܒܣܦܪܐ ܐܠܗ ܓܫܘܩܐ ܠܐܘܪ̈ܚܬܐ ܣܒܒ ܓܢܐ، ܐܚܘܢܘ̈ܬܝ، ܡܪܢ ܒܘܬ ܚܛܪ ܟܠ ܓܢܐ ܐܬܐ ܠܗ. ܘܟܠ ܓܢܐ ܝܠܗ ܪܒܐ ܛܝܡܢܬܐ ܟܣ ܡܪܝܐ ܐܠܗܐ ܐܝܟ ܕܐܡܪ ܫܡܫܐ. ܝܥܢܝ ܗܝ ܓܢܐ ܬܚܡܢ ܐܢ ܐܢܐ ܒܥܝܢ ܬܠܩܢ ܠܗ، ܬܠܩܬܐ ܕܝܗ ܠܐ ܝܠܗ ܕܚܕ ܝܘܡܐ ܘܬܪܝ، ܝܠܗ ܬܠܩܬܐ ܐܒܕܝܢܝܬܐ. Which is ܐܗܐ ܡܢܕܝ ܕܝܠܗ ܐܚܢܢ ܒܥܝܚ ܟܠܗ ܒܪܢܫܘܬܐ ܓܡܥ ܠܕܥܕܬܐ ܕܡܫܝܚܐ ܘܦܪܩܐ. ܒܥܝܚ ܟܠܗ ܒܢܝ̈ ܥܕܬܐ ܕܥܪܝ ܠܟܣ ܡܪܢ ܘܦܠܩܝ. ܐܝܐ ܝܠܗ ܢܝܫܐ ܕܟܪܣܛܝܢܘܬܐ ܠܐܟܐ. ܐܗܐ ܝܠܗ ܦܘܠܚܢܐ ܕܥܕܬܐ ܐܕܝܘܡ ܝܘܡܐ، ܓܪܓ ܦܠܚܐ ܒܩܫܝܘܬܐ ܩܕ ܓܡܥܐ، ܚܠܨܐ، ܕܒܩܐ ܒܐܝܕܬ̈ܐ ܕܐܢܝ ܕܝܢܐ ܢܦܝܠܐ. ܒܣܡܐ ܠܕܐܢܝ ܕܝܢܐ ܓܪ̈ܡܝܗܝ ܫܡܝܛܐ ܡܢ ܚܛܝܬ̈ܐ. ܫܪܝܐ ܐܣܝܪܐ ܐܝܟ ܕܝܠܗ ܒܐܡܪܐ ܓܘ ܐܫܥܝܐ ܥܠ ܨܘܡܐ، ܒܐܡܪܐ ܝܠܗ ܫܪܝܡܘܢ ܕܐܢܝ ܕܝܢܐ ܐܣܝܪ̈ܐ ܬܚܘܬ ܚܛܝܬܐ، ܪܓܘܬܐ ܕܚܛܝܬܐ، ܩܪܒܢܘܢ ܐܢܫ̈ܐ ܠܕܥܬܐ ܕܡܫܝܚܐ. ܠܐ ܗܘܚ ܩܫܝܐ ܕܩܕܠܐ ܘܠܐ ܫܡܥܚ ܠܗܡܙܡܢ ܕܡܪܝܐ ܘܬܠܩܬܢ ܒܬ ܗܘܝܐ ܗܠ ܐܒܕ. ܘܗܝ ܥܕܢܐ ܬܡܐ ܒܬܪ ܕܫܢܐ ܒܪܢܫܐ، ܫܡܫܐ ܐܚܢܢ ܝܕܥܚ ܒܬܪ ܕܫܢܐ ܒܪܢܫܐ ܡܢ ܥܠܡܐ، ܐܚܪܢܐ ܠܝܬ ܬܝܒܘܬܐ. ܠܐ ܦܪܩܐ ܝܠܗ، ܠܝܬ ܥܕܬܐ ܐܡܪܐ ܓܘ ܚܝܘܬܐ ܬܪܝ ܠܝܬ ܠܐ purgatory ܘܠܐ ܬܝܒܘܬܐ. ܬܡܐ ܐܚܪܢܐ ܐܡܪܐ ܦܐܫ ܩܪܝܐ ܒܪܢܫܐ ܠܦܘܠܚܢܐ ܥܠ ܐܪܥܐ. So ܐܕܝܘܡ ܗܡܙܡܬܐ ܕܝܗܒܠܬܐ ܕܗܝܒܝ ܕܫܡܝܐ ܠܗ ܝܠܗ ܥܕܢܐ ܩܒܝܠܬܐ، ܝܠܗ ܙܒܢܐ ܡܩܒܠܐ ܐܕܝܘܡ ܝܘܡܐ، ܕܩܪܒܢܚ ܟܠܢ. ܠܐ ܙܕܥܝܬܘܢ ܐܚܘܢܘ̈ܬܝ، ܩܪܒܢܘܢ ܟܣ ܡܪܝܐ، ܡܪܝܐ ܡܩܘܝ ܠܘܟܘܢ. ܒܚܙܝܐ ܓܢܘܟ ܣܢܝܩܐ ܕܐܟܝ ܕܐܡܪܘܟܘܢ ܫܡܫܐ، ܥܩܠܕܪܘܬܐ، ܐܡܪܐ ܝܠܗ ܡܪܝ ܝܥܩܘܒ، ܛܠܘܒ ܥܩܠܕܪܘܬܐ ܦܝܫܐ ܝܗܒܠܬܐ ܩܐܠܘܟ. ܡܘ ܥܒܕܬ؟ ܒܩܪ ܚܕ ܐܢܫܐ ܐܚܪܢܐ، ܠܐ ܒܚܙܝܐ، ܒܩܪ ܡܢ ܡܪܝܐ، ܗܘ ܠܐ ܫܒܩ ܠܘܟ ܬܠܩܐ، ܣܒܒ ܡܪܝܐ ܠܐ ܓܘܝܬܐ ܕܐܝܕܗ. ܗܐ، ܠܐ ܗܝܟ ܝܘܡܐ ܠܐ ܫܒܩ ܠܘܟ ܢܦܠܬ ܘܬܠܩܬ ܘܕܐܡܪܬ ܐܢܐ ܠܐ ܝܠܗ ܬܡܐ ܟܠܝܐ ܓܫܘܩܐ. ܣܒܒ ܡܪܝܐ ܐܠܗܐ ܒܗܝܪ ܠܘܟ ܩܪܒܢܬ ܘܬܘܒܬ، ܓܘ ܩܘܢܝܬܐ ܕܠܚܡܝ ܠܬܝܒܘܬܐ، ܬܘܕ ܗܝ ܐܝܠܢܐ ܕܐܝܬ ܗܘܐ ܚܘܬܘܟ ܪܒܐ ܘܠܐ ܦܝܡܢܘܟ. ܕܐܙ ܗܡܙܡܬ ܒܦܘܠܚܢܐ ܕܐܠܗܐ، ܕܐܟܝ ܡܪܝܐ ܐܠܗܐ ܩܡ ܫܚܠܦ ܠܗ ܚܝܘܬܘܟ، ܘܕܐܟܝ ܡܨܝ ܠܘܟ ܕܝܗܒܠ ܛܥܘܢܝܬܐ ܕܪܘܚܐ ܕܩܘܕܫܐ ܕܝܠܗ ܓܘ ܚܝܘܬܐ. ܐܡܝܢ. ܫܡܫܐ، ܒܥܝܬ ܐܡܪܬ ܐܢܬ ܡܢܕܝ ܐܚܪܝܐ ܕܚܬܡܚ؟ ܡܢܕܝ ܐܚܪܝܐ ܕܒܥܝܢ ܐܡܪܢ ܠܗ، ܓܘ ܚܕܟܡܐ ܓܪ̈ܓܐ ܝܠܗ. ܡܘܚܒ̈ܝ، ܐܢ ܒܥܝܬ ܡܩܪܒܬ ܬܝܒܘܬܐ، ܡܬܒ ܐܠܗܐ ܓܘ ܠܒܘܟ، ܓܘ ܪܥܝܢܘܟ، ܩܡ ܥܝܢܘܟ، ܩܡ ܟܠ ܡܢܕܝ ܡܩܪܒ ܠܗ ܬܝܒܘܬܘܟ. ܐܝܢܐ ܐܢ ܓܫܩܬ ܒܥܝܢܐ ܕܒܗܪܐ، ܘܚܙܬ ܐܢܫ̈ܐ ܕܟܠܝܐ ܝܢܐ ܒܣܦܪܐ ܕܡܩܪܒܬ ܬܝܒܘܬܐ، ܐܢܝ ܒܬ ܓܚܟܝ ܘܡܣܚܪܝ، ܚܛܪ ܓܡ ܐܡܪܢ ܠܘܟ، ܘܟܬܒܐ ܩܕܝܫܐ ܓܘ ܓܠܝܢܐ ܒܐܡܪܐ ܝܠܗ، ܡܪܝܐ ܐܠܗܐ ܩܐ ܕܐܢܝ ܐܢܫ̈ܐ ܒܐܡܪܐ ܝܠܗ ܟܐ ܝܕܥܢ ܐܝܬܠܘܟ ܫܡܐ ܚܝܐ ܝܘܬ، ܐܝܢܐ ܡܝܬܐ ܝܘܬ. So ܗܘ ܐܢܫܐ ܕܓܚܟ ܒܬܝܒܘܬܐ ܕܡܩܪܒܬ ܠܗ، ܗܘ ܡܝܬܐ ܝܠܗ، ܐܦܢ ܕܚܝܐ ܝܠܗ. ܙܕܥ ܡܢ ܐܠܗܐ ܘܦܪܩ ܚܝܘܟ، ܡܩܪܒ ܬܝܒܘܬܐ. ܦܪ̈ܓܢܢ ܡܘܚܒ̈ܐ، ܒܣܒܪܐ ܝܘܢ ܓܘ ܚܘܬܡܐ ܫܩܠ ܠܘܟܘܢ ܝܘܬܪܢܐ ܕܥܘܢܬܐ ܫܦܝܪܬܐ ܡܢ ܕܐܢܝ ܚܒܪ̈ܢܐ، ܘܒܚܝܠܐ ܕܐܠܗܐ ܐܚܘܢܢ ܐܘܓܝܢ ܩܐ ܚܘܪܙܐ ܕܒܐܬܝܐ ܝܠܗ ܒܬ ܗܡܙܡܚ ܒܘܬ ܕܝܢܬܐ. ܣܒܒ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܓܘ ܬܘܬܐ ܘܚܒܛܬܐ ܥܡ ܐܢܫ̈ܐ، ܪܒܐ ܐܝܬܢ ܒܕܝܢܐ ܝܢܐ ܚܕ ܗܘ ܐܚܪܢܐ، ܟܕ ܡܢܫܘܝܐ ܝܢܐ ܕܝܘܢ ܟܠܗ ܕܐܠܗܐ ܝܠܗ، ܠܐ ܝܠܗ ܒܪܢܫܐ. ܗܐ، ܘܐܝܬ ܬܦܘܬ ܫܡܫܐ ܐܚܢܢ ܝܕܥܚ ܒܝܢ ܕܝܘܢ ܘܝܗܒܠܬܐ ܕنصيحة، ܝܢ ܡܕܪܫܬܐ ܕܒܪܢܫܐ، ܐܝ ܗܡܙܡܚ ܐܘܦ ܐܝܐ ܒܣ. ܩܕ ܠܐ ܚܛܝܐ، ܗܪ ܣܒܒ ܗܪ ܚܙܝܬ ܗܪ ܗܡܙܘܡܚ ܒܣ ܚܕ ܡܢܕܝ ܒܐܡܪܐ ܠܐ ܕܝܢܬ، ܐܢܬ ܡܢܝ ܕܝܢܬ. ܪܒܐ ܬܦܘܬ ܝܠܗ، ܗܠܒܬ ܐܝ ܒܫܒܩܚ ܠܗ ܩܐ ܡܠܘܐܬܐ ܒܚܝܠܐ ܕܡܪܢ ܝܗܒܠܢ ܚܝ̈ܐ ܘܚܝܚ. ܡܪܢ ܗܘܐ ܥܡܘܟܘܢ ܘܒܪܟ ܠܘܟܘܢ ܐܚܘܢܘ̈ܬܐ ܡܘܚܒ̈ܐ. ܨܠܘܢ ܒܘܬ ܚܛܪܢ ܐܚܢܢ ܟܠܢ، ܝܘܚ ܠܐܟܐ ܘܐܚܢܘܟܘܢ ܗܡܫܐ ܒܨܠܘܬܢ ܝܬܘܢ. ܘܒܙܐ ܠܐܟܐ، ܦܪܘܣܘܢ ܕܐܢܝ videos ܕܡܛܐ ܗܡܙܡܢ، ܕܡܛܝܐ ܗܡܙܡܢ ܕܚܝ̈ܐ ܩܐ ܓܢܬ̈ܐ ܕܝܢܐ ܬܠܝܩܐ ܘܚܝܝ ܘܗܘܝ ܠܘܟܘܢ ܦܘܪܥܢܐ ܪܒܐ ܓܘܪܐ ܟܣ ܡܪܝܐ ܐܠܗܐ. ܡܪܢ ܗܘܐ ܥܡܘܟܘܢ، ܒܪܟ ܠܘܟܘܢ ܚܕܐ ܓܗܐ ܐܚܪܬܐ، ܘܦܘܫܘܢ ܒܫܠܡܐ ܕܡܪܢ، ܬܦܩ ܒܝܘܟܘܢ ܚܕܐ ܓܗܐ ܐܚܪܬܐ. ܐܡܝܢ. ܦܘܫܘܢ ܒܫܠܡܐ ܕܡܪܢ.